ཚོགས་པ་ཡིན་ན་བཞུགས་སུ་ཡོད་མཁན་ནི་ཚོགས་མི་ཨེ་ནེ་གསན་མཁན་ལྷན་རྒྱས་ཚང་མ་ལ་ཡ་ཇུ་ལེ་ཞུ་ཡིན། བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་དང་ཉི་མ་15་པའི་ཞག་པོ་བ་ཚེས་པ་བཅུ་ན་ཚེས་པ་14་ཧ། ལག་ལེན་སོ་7་མའི་ནང་ནས་ཉམས་ལེན་ནི་ཨེ་ནེ་གནས་རྩ་ཆེ་ཤོས་ཅིག་ང་དང་སྐད་ཅི་ལོ་ཉེ་གྲོགས་ལམ་ཁྱེར་ཞུ་མཁན་པོ་ཧ་ལ། ད་རང་ར་རྒྱུ་ནོར་ལོངས་སྤྱོད་པོ་གཞན་མ་ཞིག་གི་ལྐོག་སྟེ་འཕྲོག་སྟེ་ཁྱེར་ན་དེ་དེ་བོ་ང་དང་ལམ་དུ་ཁྱེར་བ་ཟེར་ཏེ་དེ་བོ་ང་དང་ལམ་མ་ཁྱེར་ཟེར་ན་དེ་བོ་ཉམས་ལེན་ནི་ན་ཁྱོང་ཅེས། ང་དང་རྐྱེན་ངན་ཅིག་རྐྱེན་ངན་ཡང་ན་རང་ར་རྒྱུ་ནོར་ཅ་ལག་ཚང་མ་མི་སི་ལྐོག་སྟེ་རྐུས་ཏེ་བཅོམ་སྟེ་ཁྱེར་ན་དེ་དེ་ཚང་མ་པེ་ད་པེ་ཅང་ཚུལ་དང་ད་མ་ནེ་མ་འགྲིག་ད་ངའི་རྒྱུ་ནོར་ལོངས་སྤྱོད་ས་ཁང་ཚང་མ་ཁྱེར་ཏེ་ཟེར་ཏེ་ཚེར་ཀ་བཅོ་ཡིན་ཅིག་དེ་བོ་སྡུག་བསྔལ་ལས་ཟུག་སྡུག་བསྔལ་ཅིག་ག་འགྱུར་མ་བཅུག་ག་སྡུག་བསྔལ་ཅིག་གི་ངོ་བ་ཁོ་རང་ལན་ཆགས་ཤིག་གི་ངོ་བ་མ་གཟིགས་ས་དེ་བོ་ཉམས་ལེན་ཅིག་གི་ཆོ་ག་འགྱུར་ཅེས་པོ་ཧ་ལ། དེ་ཚོ་ང་དང་ཉི་མ་སྡུག་པོ་ཞིག་མཐོང་ན་དེ་ཉི་མ་སྡུག་པོ་བོ་ཉམས་ལེན་ནི་ཆོ་ག་འགྱུར་ཏེ་དགའ་བ་སྒོམ་ཅེས། འོ་དེ་ཙོགས་ཤིག་ད་དེ་རིང་རྒྱུ་ནོར་ལོངས་སྤྱོད་གཞན་མའི་འཕྲོག་མཁན་པོ་རང་ར་ཉམས་ལེན་ན་འགྱུར་ཚུལ་ལས་སྐོར་ལ་ས་བཅད་ཁོ་རང་བཅོ་ན་ཀི་ཏབ་བོ་ན་ཉེ་གྲོགས་ལམ་ཁྱེར་ཟེར་དུས་ཉེས་པ་ཟེར་མཁན་པོ་ང་དང་རྒྱུ་ནོར་ལོངས་སྤྱོད་ང་དང་བསགས་ཟེར་ཡོད་མཁན་ནི་རྒྱུ་ནོར་ལོངས་སྤྱོད་ཅི་ཞུ་དང་དེ་བོ་ཉེས་པ་ཟེར་ཏེ་འཕྲོག་ཟེར་ན་གཞན་མའི་ལྐོག་སྟེ་ཁྱེར་ཅེས། དེ་བོ་ལམ་ཁྱེར་ལམ་ཁྱེར་ཟེར་ན་ལམ་ཟེར་ན། ད་ལམ་ཁྱེར་ཟེར་མཁན་པོ་ང་དང་ཉམས་ལེན་ནི་ན་ཁྱོང་ཅེས་པོ་ཞུས་ཏེ་ནོག་སོང་ཧ་ལེ། ད་དེ་བོ་འོ་ན་ད་མདང་ང་དང་ཅི་སོང་ཁར་མདང་ང་དང་མཉམ་བཞག་ཏུ་བདག་གཞན་བརྗེ་བ་སྒོམ་པ་ཟེར་ད་ལ་དེ་མཉམ་བཞག་ད་མཉམ་བཞག་ནང་ད་སྒོམ་ཉམས་ལེན་ནི་ནང་ང་དང་རང་སྐྱིད་པོ་ནང་གཞན་ནི་སྐྱིད་པོ་གཞན་ནི་སྡུག་བསྔལ་ནང་རང་སྡུག་བསྔལ་ནི་སྐ་ཨང་ཡོང་བ་བཞེས་ཅེས་སེ། དེ་སྒོམ་ཚུལ་པོ་ཤ་ཚ། ད་དེ་རིང་བཞེས་སྟོབས་པོ་ད་སྒོམ་སེ་བཞུགས་སེ་མ་ན་ལ་སྒོམ་པོ་སྤྲོ་ལ་ནང་མཉམ་པོ་དེ་ནི་བཅོ་ཐབས་ལ། བཞེངས་ས་ནས། དེ་ནི་རྐྱེན་ངན་ལམ་ཁྱེར་ཟེར་མཁན་པོ་ནོག་ད་དེ་བོ་ང་དང་ཨི་ཀ་རྐྱེན་ངན་ལམ་ཁྱེར་ད་རྐྱེན་ངན་རང་ར་པེ་ཁོ་རང་བཀྲ་མ་ཤིས་པ། ཡང་ན་རྐྱེན་ངན་དེ་ཟུག་བཅུ་བོར་ཏེ་དེ་ཀུན་ང་དང་ལམ་མ་ག་ཟུག་ག་ཁྱེར་དགོས་ས་ཟེར་ན་དེ་ཀུན་ང་དང་ཉམས་ལེན་ནི་ན་ག་ཟུག་ཁྱོང་དགོས་ས་ཟེར་དུ་རང་ར་བཀྲ་མ་ཤིས་པ་ཞིག་བྱུང་ན་དེ་བཀྲ་མ་ཤིས་པ་ད་མ་ནེ་མ་ནེ་མ་འགྲིག་བསམ་སྟེ་ཚེར་ཀ་དང་དེ་ནི་མ་ནེ་མྱ་ངན་དེ་ཟུག་མ་མཛད་ད་དེ་བོ་ལམ་ཁྱེར་ལ་ཡ་ང་དང་རྒྱལ་ལ་ཞིག་གི་ཆོ་ག་ཡང་ང་དང་བསྒྱུར་བཏང་ཅེས་ཧ་ལ་ཉམས་ལེན་ནི་ན་བསྒྱུར་ཅེས་པོ་དེ་བོ་བཅུ་འདུག་ག་ལེ། དང་པོ་ནི་དག་ས་ཞིག་དེ་རིང་ཞུ་ཅེས་ཅན་ནི་ཉེ་གྲོགས་ལམ་ཁྱེར་ཞུ་མཁན་པོ་ནོག་གཉིས་པ་བོ་དགྲ་བོ་ལམ་ཁྱེར་ཡིན་ནོག་གསུམ་པ་བོ་མི་སྙན་ལམ་ད་མི་སྙན་པ་ལམ་ཁྱེར་ཞུ་མཁན་པོ་ནོག་ཨེ་ནེ་དེའི་སྟེང་ནས་ཚིག་ངན་པ་ལམ་ཁྱེར་ཞུ་མཁན་པོ་ནོག་དེའི་སྟེང་ནས་ལོག་སྒྲུབ་ལམ་ཁྱེར་ཞུ་མཁན་པོ་ནོག་དེའི་སྟེང་ནས་ཉེས་པ་ལམ་ཁྱེར་ཞུ་མཁན་པོ་ནོག་དེ་ནས་རྒུད་པ་ལམ་ཁྱེར། དེ་ནས་སྦྱོར་བ་ལམ་ཁྱེར། དེ་ནས་ཞེ་སྡང་ལམ་ཁྱེར་ནང་ཐ་མ་བཅུ་པ་བོ་འདོད་ཆགས་ལམ་ཁྱེར་ཟེར་ཏེ་འདུག་ག་ལེ། ད་དེ་རིང་ང་དང་ཆ་ཅེས་ཅན་པོ་ཅི་ལོ་ག་རེ་ཉེ་གྲོགས་ལམ་ཁྱེར་ཟེར་ད་ཉེས་པ་ཟེར་མཁན་པོ་ཉེ་དག་ས་ཞུ་བ་ཙོགས་ད་རྒྱུ་ནོར་ལོངས་སྤྱོད་པོ་ཉེས་པ་ཟེར་ནོག་དེ་བོ་གཞན་མ་གུན་ནས་འཕྲོག་ག་ནང་མཉམ་པོ་འཕྲོག་སྟེ་ལྐོག་སྟེ་བཅོམ་སྟེ་ཁྱེར་མཁན་ཀུན། དེ་ཟུག་བཀྲ་མ་ཤིས་པ་ཞིག་རང་ང་ཡོང་ན་ཡང་དེ་དེ་བོ་ང་དེ་ག་ཟུག་གི་ཉམས་ལེན་ན་འགྱུར་དགོས་ས་ཟེར་མཁན་པོའི་སྐོར་ལ་སོང་ང་ལེ། འོ་དེ་སོང་། ད་དེ་རིང་ད་དེ་བོ་ནང་སྦྱར་ཏེ་ད་ཤོ་ལོ་ཀ་བཅོ་ན་ཤོ་ལོ་ཀ་གཅིག་འདུག་ག་ལེ། ང་དང་ཚིག་རྐང་པ་བཞི། ཚིག་པོ་ཟེར་ན་སུ་དག་འདོད་ཆེན་དབང་གིས་བདག་གི་ནོར། ཨེ་ནི་ཐམས་ཅད་འཕྲོག་གམ་འཕྲོག་ཏུ་བཅུག་ན་ཡང་། དེ་ནི་ལུས་དང་ལོངས་སྤྱོད་དུས་གསུམ་དགེ་བ་རྣམས། ཨེ་ནི་དེ་ལ་བསྔོ་བ་རྒྱལ་སྲས་ལག་ལེན་ཡིན་ཟེར་ཏེ། ད་དེ་བོ་བདེན་པ་ཁོ་རང་ཉི་དང་ཞུ་བ་ཙོགས་ལ་ཡ། དག་ས་ང་ལ་བོད་ལ་དེ་ཟུག་བླ་མ་མ་ནེ་མང་པོ་ཞིག་བྱུང་སྟེ་ཡོད་དེ་ནོག་ད་དེ་ལོ་རྒྱུས་མ་ནེ་མང་པོ་ཞིག་ཡོད་དེ་ནོག་ང་དང་མི་ལ་རས་པ་ཡིན་ནོག་ད་ཡིན་ན་ཙམ་ཀ་ནེ་དངུལ་ཆུ་ཐོགས་མེད་བཟང་པོ་ཡིན་ནོག་དེ་མ་ན་ལ་ཡང་བླ་མ་དེ་ཟུག་མ་ནེ་མང་པོ་ཞིག་དེ་ནས་པེ་ཁོ་རང་རྐུན་མ་རིག་ནང་ཐུག་སྟེ་དེ་དེའོ་མཉམ་པོ་རྐུན་མ་ནང་འདྲེས་ཏེ་ལོ་རྒྱུས་མ་ནེ་མང་པོ་ཞིག་ཡོད་དེ་ནོག་ད་དེ་རིང་ཡང་དེ་ལོ་རྒྱུས་མང་པོ་ཞིག་མི་ཞུ། ངས་བསྔོ་བའི་སྐོར་ལ་ཙ་པིག་ཞིག་ཞུ་ན་བསམ། སོང་པ་སང་ད་དེ་ཟུག་ཀུན་ཟ་ནས་དེ་ནས་པེ་རང་རང་རྒྱུ་ནོར་ལོངས་སྤྱོད་ལ་ཕངས་པ་མ་ནེ་མེད་ད་ལ། པེ་སེམས་ནས་ཁོ་རང་གཞན་མའི་ཕི་ཡ་བློས་བཏང་ཅེས། ད་སེམས་ནས་བློས་བཏང་ཅེས་འོ་ན་ཅི་ཞིག་དེ་དེ་ཟུག་བློས་བཏང་ན་དེ་ལམ་ཁྱེར་ཟེར་ཏེ་ད་ལམ་ག་ཟུག་ལམ་ཞིག་ག་འགྱུར་ར་ཀྱག་ཟེར་ན་དེ་སྦྱིན་པ་ཙོགས་ཤིག་འགྱུར་ར་ཀྱག་ལེ། གཞན་མ་སྦྱིན་པ་བཏང་མཁན་ཙོགས་ཤིག་འགྱུར་ར་ཀྱག། དཔེར་ན་གཞན་མ་ཞིག་གི་ཅ་ལག་ཅིག་ལྐོག་སྟེ་ཁྱེར་ན་དེ་ནི་རང་ར་སེམས་མི་ནང་མ་ནེ་ལོད་དེ་མ་བཏང་བོར་ཅེས་མ་ན། རང་ར་སེམས་མི་ནང་ནེ་ད་ཁོ་ཁྱེར་ནང་འཇོག་པ་ལ་ཁྱེར་བཅུག་སོང་ཁོ་སྡིག་པ་ར་དེ་འོ་ཤེས་ཡོད་ཀྱག། ཁོ་སྡིག་པ་ར་དེ་པ་དེ་ཟུག་ཤིག་སོང་དེན་ཀྱག་མ་ནེ་འོ་ཟོམ་ཧྲན་ཏེག་སོང་དེན་ཀྱག་ནི་ཁྱེར་བཅུག་ས་ངའི་སེམས་ནེ་བུད་བཏང་བསམ་ན་དེ་བོ་སྦྱིན་པའི་ཉམས་ལེན་ཅིག་འགྱུར་ར་ལེ། ད་སྦྱིན་པའི་ད་རང་རང་མི་ཞིག་ལྐོག་ག་ཡོང་ང་ན་དེ་ནེ་མི་ཞིག་གི་ལྐོག་སྟེ་ཁྱེར་རེ་ས་ང་ལ་ད་ཁོ་ལྐོག་སྟེ་ནི་ཁྱེར་ཅི་འདུག་བཏང་བསམ་པ་སེམས་ཏེ་ཁོ་ཨི་ཟུག་པ་ལོད་བཏང་ན་ཁོ་ཁྱེར་བཅུག་བཏང་ན་དེ་ནེ་དེ་བོ་སྦྱིན་པ་འགྱུར་ར་ནོག་ལེ། སོང་ང་། ད་དེ་བོ་གལ་ཏེ་རང་ར་མ་བསམ་མ་གཞན་མ་ཞིག་གི་དེ་ནེ་ཁྱེར་ར་ལྐོག་སྟེ་ཁྱེར་ར་ལ་ཨི་ཀ་ཡོང་ང་ན་མཉམ་པོ་དེ་ནེ་མ་ནེ་མི་བཏང་བསམ་སེ་དེ་ནེ་མ་ནེ་ཧྲ་དེ་ད་དེ་མ་ནེ་མ་བཏང་སེམས་ནེ་མ་ནེ་མ་ལོད་ད་བོར་ན་དེ་ནེ་མི་བོ་བདེན་པ། རྐུན་མ་རྐུ་མཁན་པོ་ཆ་ཀྱག། ད་མི་བོའི་སྡིག་པ་ད་སྡིག་པ་བོ་བསགས་ཀྱག། བསགས་ཀྱག་དེ་ཡིན་ན་ཡང་གལ་ཏེ་རང་ར་སེམས་མི་ནང་ནེ་ལོད་བཏང་ན་ད་མི་བོ་ཁྱེར་བཅུག་སོང་བསམ་སྟེ་གལ་ཏེ་ཁོའི་རང་ར་ལག་པའི་ནང་ནེ་ལྐོག་སྟེ་མ་ཁྱེར་ར་ང་ལ་ཁྱེར་ར་ལྐོག་ག་ལ་དེ་ཟུག་ཡོང་ང་དེ་ཟུག་ཡོང་ན་ངས་ཁྱེར་ར་བཏང་བསམ་སྟེ་དེ་མ་ནེ་ཨང་བ་བཏང་བཏང་ན་དེ་ནེ་དེ་བོ་ཉམས་ལེན་ཅིག་ག་འགྱུར་ཏེ་ནོག་ལེ། དེ་ནེ་ཁོའང་སྡིག་པ་རིག་སྡིག་པ་བསགས་མེད་ཀྱག། རྐུན་མ་རྐུ་མཁན་ནང་ཇག་པ་ལྐོག་སྟེ་ཁྱེར་མཁན་ད་རྐུན་མ་ནོག་པ། དེ་རྐུ་བ་ནི་སྡིག་པའོ་ཁོས་བསགས་མེད་ཀྱག་ལེ། འདུག་ག། ད་བདེན་པ་ཁོ་རང་ནང་པ་སངས་རྒྱས་པ་ཞིག་ཡིན་ནོག། ཡང་དེ་ཟུག་གནས་ཚུལ་མ་ནེ་མང་པོ་ཞིག་ཡོང་འགྲོ་དཀའ་བ་པས་ད་རང་རང་ཤོར་ནེ་ང་ཨི་བོ་ཅ་ལག་པོ་ཤོར་ཅེས་ཡིན་ཅི་འདུག་བསམ་སྟེ་ལག་པས་བསམ་སྟེ། དེ་ནེ་པས་སེམས་མི་ནང་ནེ་མ་ནེ་ལོད་མ་ཐུབ་པ་ཟུམ་སྟེ་བོར་ཅེས་མ་ད་དེ་བོ་མ་ནེ་མཛད་དགོས་ཤེས་མ་ནེ་མན་ཀྱག། ང་དང་ཀ་ཟུག་ཞིག་ཡིན་ནའང་ཡང་མིང་སྲིང་རིང་གི་བར་ལ་ཅ་ལག་ཡིན་ནའང་འདྲ། མཛའ་བོ་རིགས་ཀྱི་བར་ལ་ཅ་ལག་ཡིན་ནའང་འདྲ། ཡང་ཀ་ཟུག་མ་ནེ་མི་ཀ་སུ་ཞིག་ནང་བར་ལ་ཅ་ལག་ཅིག་ཡིན་ནའང་དེ་ནེ་ཨ་ངོ་ཆོག་པ་ཐོབ་སྟངས་པོ་ཨ་ངོ་ཆོག་པ་བདེན་པ་ཐོབ་རེ་ཐོབ་སྟངས་ཤིག་ཡོད་ན། དེ་ནེ་དེ་པས་ད་ང་ལ་པས་སེམས་མི་ནང་ནེ་ལོད་ན་འགྲིག་འདུག་ཨ་ལེ། དེ་ནེ་ངམ་ཅི་མ་ནེ་ནི་ཁོའི་ཁང་བ་ཨ་ངོ་ཆོག་པོ་ནེ་ཁྱེར་ཅེས་ཡིན་ན་དེ་ནེ་རང་རང་ཟུམ་སེ་ཟུམ་སེ་བོར་ཏེ་ན་ཁྱོད་ན་ཨ་ངོ་ཆོག་སྡིག་པ་རང་རང་སྡིག་པ། པད་ཁོ་རང་ཅི་ཚང་མ་མེད་མཁན་ཞིག་དེ་ཟུག་འདུག་ཨ་ལེ། དེ་ནེ་ད་དེ་བོ་གཅིག་པོ་མ་ནེ་ལ་ཡང་ཅིག་སེམས་ནེ་ལོད་ཟེར་མཁན་པོ་གལ་ཏེ་ཅ་ལག་ཅིག་ལམ་ཞིག་ག་སྟོར་ཆ་ན། དེ་ནེ་ཅ་ལག་ཅིག་ལམ་ཞིག་ག་སྟོར་ཏེ་ཡོད་ཀྱག་ད་སུ་ཐོབ་ན་ཐོབ་བཅུག་ག་ལ་འགྲོ། གལ་ཏེ་མ་ནེ་སེམས་མི་ནང་མ་བསམ་མ་འདུག་ན། རང་རང་སེམས་མི་ནང་དེ་བོ་ལོད་དེ་བཏང་སྟེ་མེད་ན་ཡ། ད་ཁྱེར་ན་ཁྱེར་བཅུག་ག་ལ། སུ་ཞིག་ག་ཐོབ་ན་འཇོག་ཐོབ་བཅུག་ག་ལ་ཟེར་ན། དེ་ནེ་དེ་ཟུག་ཞིག་ཟེར་ན་དེ་ནེ་མི་ཞིག་གིས་དེ་ནེ་འོ་དེ་ཅ་ལག་པོ་ལམ་ཞིག་ག་ཐོབ་སྟེ་ཁོས་ཁྱེར་ན་ཁོ་སྡིག་པ་ཡོང་མེད་ཀྱག་ལེ། ད་གལ་ཏེ་སྐབས་དུ་རང་ར་ཅ་ལག་པོ་ཅིག་ལམ་ཞིག་ག་བུད་ཀྱག། བུད་མཁན་པོ་རང་ར་སེམས་མི་ནང་ནེ་མ་ལོད་ཀྱག། ད་དེ་དུ་རུང་པས་ཅ་ལག་པོ་ཆགས་སེ་འདུག་སེ་ཀྱག། དེ་བོ་ཆགས་ན་དེ་ནེ་ཅ་ལག་པོ་ལམ་ཞིག་ག་སུའི་ཟུམ་སེ་དེ་ནེ་ཁོས་ཁྱེར་ད་ན་ཁོ་དེ་ནེ་རྐུན་མའི་སྡིག་པ་ཡོང་ནོག་ལེ། སོང་། གཞན་མ་ཞིག་གི་ཅ་ལག་པོ་གཞན་མ་ཞིག་གི་ད་རུང་སེམས་མི་ནང་ནེ་ལོད་མ་བཏང་ནོག་པ། གཞན་མ་ཞིག་གི་སེམས་ནང་ལོད་དེ་མ་བཏང་ཚག་པ་དེ་ནེ་རང་ར་ལམ་མི་ཀ་ཐོབ་མཁན་པོ་ཁུར་ཏེ་དེ་ཟུག་ཆ་ན་དེ་མི་བོ་རྐུན་མ་ཆ་ནོག་ལེ། སོང་ང་། དེ་ཟུག་ཡིན་ན་དེ་ནེ་མེད་ཁ་མེད་ཀ་ཟུག་ག་ལོག་ནང་ལོག་དགོས་ས་ནོག་མ་ནེ་དེ་ནེ་མ་རྐུན་མ་ཆ་ནོག། གྲྭ་པ་ཞིག་ཡིན་ན་གྲྭ་པ་ཞིག་གི་དེ་ནེ་རྐུ་མཁན་ནི་ཟུག་ཆ་ཀྱག། དེ་ཡང་ཙ་པིག་ཞིག་ཐུགས་བསམ་སལ་དགོས་ཤེས་ཤིག་དང་ཁག་ཅན་ཞིག་ཡང་འགྱུར་ཐུབ་ནོག། ཞུ་ད་སང་ད་ལམ་ནེ་ཅ་ལག་ཅིག་གལ་ཏེ་སྟོར་ན། ཅ་ལག་ཅིག་བུད་དེ་ཡོད་ན་དེ་ནེ་མ་ནེ་སེམས་ནེ་ལོད་བཏང་ཅེས་པོ་མ་ནེ་ཁག་ཅན་ཡིན་ཀྱག་ལེ། དེ་ནེ་ད་གཞན་མ་ཞིག་ག་ཐོབ་སྟེ་ཁོ་ཁུར་ཏེ་ཆ་ན་ནི་ཁུར་ཏེ་སོང་། གཞན་མ་ཞིག་ག་ཐོ་རེ་ཐོབ་སྟེ་དེ་ནེ་ཁོའི་ལོག་སྟེ་ཡང་ཨིན་བ་ཁོའི་བཏང་ན་ནི་དེ་ནེ་ཡང་ཁོའི་ཨིན་བ་སྦྱིན་པ་བཏང་ཙོགས་ཤིག་ཆ་ནོག་འདུག་ག། དེ་ནེ་ཨ་ངོ་ཆོག་ཨིན་ངོ་ཆོག་གཉིས་ཀ་ཕན། ཨིན་བ་སྟིང་ནེ་ལོག་སྟེ་ཐོབ་ནའང་ཕན། ལོག་སྟེ་མ་ཐོབ་ནའང་རང་ར་སྦྱིན་པ་བཏང་མཁན་ནི་དགེ་བ་སོང་། ང་དང་ནང་པ་སངས་རྒྱས་པ་ཞིག་ནི་ཨིན་ནོག། ང་དང་དེ་དགོན་པ་ཨིན་ནོག། ཡང་དེ་ངོ་རེ་ནོག་པའི་སྦྱིན་པ་བཏང་ཀ་རུ་ནམ་མི་ནང་ད་སྦྱིན་པ་བཏང་ཅེས་ཤིག་དེ་ཟུག་ཞིག་ནི་ང་དང་བར་བར་ང་དང་དེ་ཟུག་ཆ་རུ་བ་ལེ། དེ་ནེ་མེད་ཁ་མེད་ཡང་སྦྱིན་པ་བཏང་ཅེས་པོ་ཡང་ད་ཁོ་རང་ཅིག་ད་ཨིའུ་རྐྱེན་ངན་ལམ་ཁྱེར་ནོག་པ་ཡ། ད་ང་དང་བཀྲ་མ་ཤིས་པ་ཞིག་ཡོང་སྟེ་ང་དང་ཅ་ལག་པོ་སྟོར་སྟོར་ར་ན་མཉམ་པོ་ང་དེ་སེམས་མི་ནང་ཅིག་ལོད་ད་སུ་ཐོབ་ན་འགྲོ་ག་ལ་ཟེར་ན་དེ་བོ་སྦྱིན་པ་འགྱུར་ར་ནོག་ལེ། དེ་དེའུ་པེད་ཁོ་རང་ང་དང་ཅིག་བཀྲ་མ་ཤིས་པ་ཞིག་མ་འགྲིག་མཁན་ཞིག་ཆ་ནའང་དེ་མ་འགྲིག་མཁན་ཆ་མཁན་པོ་ང་དང་བཀོད་ལ་ཆ་མ་བཅུག་ག་ང་དང་སྦྱིན་པའི་གྱུར་ན་ང་དང་དགེ་བ་ཞིག་བསགས། འོ་དེ་མ་ནི་ཁག་ཅན་མཛད་དེ་ཡང་ཅིག་སེམས་མི་ནང་བོར་དགོས་ཤེས་པོ་ཁག་ཅན་ཙོགས་ཤིག་མཐོང་ལེ། དེའུ་ཡང་སྤེ་ར་ཅིག་དེའུ་ཞུན་ཙམ། དེ་དམིགས་བསལ་ལེ་ད་ཨི་ཟུག་བླ་མ་རྩ་ཆེན་མོ་གུན་ནི་རང་རང་ཉམས་ལེན་མཛད་མཁན། དེ་ནི་ཨི་གུན་དངོས་གནས་ཁོ་རང་མདོ་སྡེ་རྒྱན་ནང་སྤྱོད་འཇུག་ཆེན་མོ་ནང་དེ་ཟུག་གུན་ཉམས་ལེན་ནི་རྩ་ཆེན་མོ་ཆེན་མོ་ཉམས་ལེན་པའི་ཁག་ཅན་ཁག་ཅན་གུན་ཨིན་ན་བསྡུས་ཏེ། ང་དང་ཉི་མ་ཉི་མ་ད་པེ་མི་སུ་ཞིག་གི་ནང་དེ་དེ་ཟུག་ཞིག་ཉམས་ལེན་ཅིག་མ་ནི་མང་ཉུང་ཞིག་ཨི་ཡོད་པག་པེ་ཨི་ཡོད་ཕྱོགས་ལ་ཅིག་ཉམས་ལེན་མ་ནི་ཏན་ཏན་ཅོ་ཅོ་ཡོད་མཁན་ཙོགས་ཤིག་དེ་རིང་ཚགས་པ་ཚང་མ་དེ་ཟུག་འདུག་བ་ལེ། དེ་དག་ས་ཨི་བའང་ཡོད་ནོག། དེ་ང་དང་ཅ་ལག་ཅིག་སྟོར་ར་ནོག། ཅ་ལག་ཅིག་མི་གུན་ནི་ཁྱེར་ར་ནོག། རང་རང་བདེན་པ་འོས་པ་ཡོད་ཀ་ནི་ཅ་ལག་ཞིག་ཡང་མི་གཞན་མ་ཞིག་གི་པར་རིག་མི་གཞན་མ་ཞིག་གི་ཁྱེར་དང་ཙོགས་ཤིག་ཡང་མི་གཞན་མ་ཞིག་གི་ལག་ག་སླེབས་པ་ཙོགས་ཤིག་ད་ང་ཏང་མ་དག་པའི་ཞིང་ཞིག་ཡ་ཨི་ཟུག་ཞིག་ཨི་ཟུག་ཡུལ་ཞིག་འཛམ་གླིང་ཞིག་ག་སྐྱེས་ཏེ་ནོག། དེ་ནི་ཀ་བས་ན་ཚང་མ་སངས་རྒྱས་ནི་མ་ནོག། སོང་པ་སང་ཡང་པར་པ་ལ་ཨ་ངོ་ཆོག་འདོད་རྔམ་ཨི་ངོ་ཆོག་འདོད་རྔམ་ཁྱིམ་མཚེས་སེ་འདོད་རྔམ་ཡང་ན་རང་རང་ཤེས་ཀ་ནི་འདོད་རྔམ་དེ་དེ་ཟུག་སེ་འདོད་རྔམ་མི་བཞག་སྟེ་ཅ་ལག་འོ་ལག་ཞིག་ཨ་ངོ་བ་ཞིག་ཆ་ན་ཨི་ངོ་བ་ཞིག་ཆ་ན་དེ་ནི་མ་སེམས་ནས་དེ་དེའུ་ཁྱེར་མཁན་པོ་ད་ང་མ་ནི་ལན་ཆགས་ཆ་ང་མ་ནི་བཀྲ་མ་ཤིས་ང་མ་ནི་མ་འགྲིག་ཅིག་མ་འགྲིག་ག་ལ་མ་བསམ་མ་དེ་ནི་སེམས་ནས་བློས་བཏང་ཐུབ་ན་དེ་ནི་མ་དྲག་པོ་ནོག་ལེ། དེ་ནི་ང་ཏང་ཁོ་རང་ཅི་ཞིག་བཀྲ་མ་ཤིས་པ་ཡོང་མཁན་པོ་བཀྲ་མ་ཤིས་པ་ཡོང་མཁན་པོ་ང་ཏང་བཀྲ་མ་ཤིས་པའི་ཚུལ་ལ་མ་འདུག་བཀྲ་མ་ཤིས་པ་ང་ཏང་དགེ་བ་ཞིག་ག་འགྱུར་བཏང་སེ། གོ་སྐབས་བཟང་པོ་ཞིག་ག་འགྱུར་བཏང་སེ་དེ་བདེ་མོ་ནོག་ག་ལེ། དེ་འདི་ཟུག་ཞིག་ཨི་ཟུག་ཞིག་མཛད་མཁན་དེ་བླ་མ་ཁོ་རང་པེ་ཉམས་མ་ཤུགས་ཆེན་མོ་ཡོད་མཁན་དེ་པེ་ཁོ་རང་སེམས་ཅན་ཐམས་ཅད་ཟེར་ན་པེ་བདེན་པ་ཁོ་རང་རང་རང་སང་པེ་སེམས་ཅན་ཐམས་ཅད་པེ་ཁག་ཅན་བརྩིས་ཏེ་རང་རང་བདེ་བ་སྐྱིད་པ་མ་ནི་མ་གཟིགས་ག་དེ་སེམས་ཅན་ཐམས་ཅད་ལ་བདེ་བ་སྐྱིད་པོ་ཞིག་ཡོང་ན་བསམ་དུས་རྟག་ཏུ་དེ་ཟུག་ཐུགས་ཀ་དགོངས་མཁན་ནི་བླ་མ་ཞིག་གི་བརྩམས་མཁན་བླ་མ་ནམ་རྒྱུན་ནས་ང་ཏང་ལོ་རྒྱུས་གུན་ན་ཞུ་རུ་བ་ལེ། ཁར་རྒྱུན་ཙོགས་ཤིག་ག་དངུལ་ཆུ་ཐོགས་མེད་བཟང་པོ་ཀ་རུ་ཅིག་གསུང་ཆོས་སལ་ནང་དེ་ནས་པེ་ཤུམ་སེ་བཞུགས་ས་ནོག་ཟེར་ཏེ་པེ་ངུ་ཡིན་ཅིག་ཞེ་ས་མ་ཞུ་ན། ཡང་བར་བར་ཡང་ཡང་ཅིག་ཤུམ་སེ་ནོག་ཟེར་ཏེ་པེ་སེམས་ཅན་ནི་སྡུག་བསྔལ་འཁོར་བའི་སྡུག་བསྔལ་གུན་ཡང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 ་ཅིག་སེམས་མེད་ན་ནམ་སེམས་མེད་ན་པེ་ཡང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 ་འཁོར་ར་ཙམ་མ་ན་ལ་དེ་ནི་འཁོར་ཟ་ནས་པེ་དེ་བ་པེ་སྡུག་བསྔལ་ལས་མ་ནི་མ་བཟོད་ད། ཁོ་ནི་ད་སེམས་ཅན་སྡུག་བསྔལ་མནར་བ་ད་སེམས་ཅན་ལ་སྡུག་བསྔལ་མྱོང་མཁན་གུན་མཐོང་བ་མ་བཟོད་ད། ཡང་ཡང་པེ་ཆོས་ཀ་རུ་ཞིག་སལ་ན་ཡང་ཡང་ཤུམ་མེ་འདུག་ག་ནོག་ཟེར་རིན་ཅིག་གི། ད་བདེན་པ་ཁོ་ར་དེ་ཟུག་བྱང་ཆུབ་སེམས་དཔའ་ཉམས་ལེན་ཅན་ང་ཏང་པེ་ང་ཏང་ཕྱོགས་ལ་ང་ཏང་མི་རིགས་གཅིག་པ་ཞིག་ན་སྐྱེ་ཅེས་པོ་དེ་ང་ཏང་ཚང་མའི་བསོད་བདེ་ཞིག་ནོག། དེ་ཟུག་བླ་མ་ཞིག་གི་བརྩམས་ཀ་ནས་དེ་ཆོས་ཤིག་ག་ཐོས་བསམ་ཉམས་ལེན་ཙ་པིག་ཞིག་ཅོ་ཅེས་ཆ་ཅེས་པོ་དེ་ནི་ང་རང་བདེན་པ་ཁོ་རང་བསོད་བདེ་ནོག་བསམས་ཏེ་དེ་ནི་དེ་ཉམས་ལེན་གུན་བདེན་པ་ཁོ་རང་ཙ་པིག་ཞིག་ཤེས་བཅུག་སྟེ་དེ་ནི་ང་ཏང་ཉི་མ་ཉི་མའི་ཟུག་གི་ན་ཉི་མ་ཉི་མའི་ང་ཏང་ཞག་དང་ཡང་ཨི་ཟུག་གི་ན་ཨི་ཉམས་ལེན་གུན་ནི་དྲི་མ་ཙོགས་པོ་གོ་བཅུག་གོ་ཤེས་པོ་མ་ནི་ཁག་ཅན་ཡིན་ཀྱག། འོ་དེ་ཡིན། ད་དེ་ཁོ་རང་ཚིག་ཁོ་རང་པོ་ཁ་དྲག་ཞུས་བཏང་ན། སུ་དག་ཟེར་ཏེ་ཧ་ལ། དེ་ནི་སུ་ཞིག་ཟེར་ཏེ་ཧ་ལ། ད་ཁོ་རང་མི་སུ་ཞིག་གི་ནང་ཟེར་ཏེ་ད་ཁོ་རྐུན་མ་ཞིག་གི་ནང་འདྲ་ཇག་པ་ཞིག་གི་ནང་འདྲ་སུ་ཞིག་གི་ནང་བཅོམ་མཁན་ཞིག་གི་ནང་འདྲ་སུ་ཞིག་གི་ནང་ད་སུ་ཞིག་གི་ཟེར་དོ། འདོད་ཆེན་དབང་གིས་ཟེར་ན་འདོད་ཆེན་ཟེར་ན་ད་ང་ཏང་འདོད་རྔམ་ཟེར་རང་ཡ། འདོད་པ་ཆེན་མོ་ཡོད་མཁན་ནི་དབང་གིས་ཡང་ན་འདོད་རྔམ་ཆེན་མོ་ཡོད་མཁན་ནི་དབང་གིས། དེའི་དབང་གིས། ཡང་ང་ཏང་དེའི་དབང་གིས་ཟེར་མཁན་པོ་དེ་བས་བཞག་སྟེ། སུ་ཞིག་གིས་དཔེར་ན་འདོད་པ་ཆེན་མོ་ཡང་ན་འདོད་རྔམ་ཆེན་མོ་ཡོད་པ་ད་ཡོད་པའི་དབང་གིས་ཡང་ན་ཡོད་པའི་བཞག་སྟེ། བདག་གི་ནོར་ཟེར་ན་དེ་ནི་ངའི་ནོར། དེ་ནི་ངའི་རྒྱུ་ནོར་ལོངས་སྤྱོད་བསགས་ཏེ་ཡོད་མཁན་ནི་ནོར་བུ་ཧ་ལ། དེ་ནི་ཐམས་ཅད་ཟེར་ན་ནོར་ཐམས་ཅད་ཟེར་ན་དེ་ནི་ནོར་ཙ་པིག་ཞིག་ཁྱེར་ན་ད་དེ་ནི་མ་ནི་ཡང་ཅིག་ཧྲོ་ཡོང་ཅེས་དང་དེ་ཟུག་ཅིག་ཆ་ཅེས་ཤིག་ཙ་པིག་ཞིག་ཉུང་ང་ཟེར། ད་ནོར་ཐམས་ཅད་པོ་རོབ་པོ་ཁྱེར་བཏང་ན་དེ་ནི་སུའི་ནང་ཁྲག་རླུང་ཡོང་སྟེ་ཧྲོ་ཡོང་སྟེ་མ་ནི་ཨ་ངོ་བ་ཅིག་ཅིག་བ་ཅིག་ཅིག་ཟེར་ཅེས་ཤིག་དེ་ཟུག་ཞིག་ཡོང་ང་ནོག་ཟེར་ཏེ། བདག་གི་ནོར་ཐམས་ཅད་ད་པེ་ནོར་ཡོད་ཚད་པོ་ཚང་མ་འཕྲོག་གམ་ཟེར་ན་དེ་མི་ཞིག་གི་འདོད་པ་ཆེན་མོ་ཡོད་མཁན་ནི་ད་རྐུན་མ་ཡིན་ནང་འདྲ་ཇག་པ་ཡིན་ནང་འདྲ། བཅོམ་མཁན་ནི་ནང་འདྲ་སུའི་ནང་དེ་ཟུག་ཞིག་འདོད་པ་ཆེན་མོ་འདོད་རྔམ་ཆེན་མོ་ཡོད་མཁན་ཞིག་གི་བཞག་སྟེ་དེ་འདོད་རྔམ་པའི་བཞག་སྟེ་དེ་ནི་ངའི་ནོར་ཚང་མ་ཁོའི་གལ་ཏེ་འཕྲོག་སྟེ་ཁྱེར་ན་ཟེར་ཏེ་ནོག་ལེ། འདུག་ག། འཕྲོག་གམ། དེ་ནས་འཕྲོག་ཏུ་བཅུག་ན་ཡང་ཡང་མི་ཁོ་རང་པོ་འདོད་རྔམ་ཡོད་མཁན་ནི་དེ་མི་ཁོ་རང་པོ་ཡི་ག་བཅོམ་མ་འཕྲོག་ག། འཕྲོག་སྟེ་ཁྱེར་ལ་ད་འཕྲོག་སྟེ་ཁྱེར་ཟེར་ན་དེ་བདག་པོ་མདུན་ལ་ཡོད་ན་ཡང་དེ་ནས་བདག་པོ་མདུན་ལ་ཡོད་ན་ཡང་ཁོ་རང་བཙན་པོ་བཅོས་ཏེ་ལྐོག་སྟེ་ཁྱེར་ཅེས་འོ་དེར། དེ་ནས་རང་རང་ལྐོག་སྟེ་མ་ཁྱེར་ན་གཞན་མ་ཞིག་ག་ལྐོག་སྟེ་ཁྱེར་བཅུག་ན་ཡང་ཟེར་ཏེ་ནོག་ལེ། འཕྲོག་ཏུ་བཅུག་ན་ཡང་ལྐོག་ཏུ་ཁྱེར་བཅུག་ན་ཡང་ཟེར་ཏེ། ད་འི་ཚིག་གཉིས་ཀ་བོའི་ཅི་བསྟན་ཏེ་ནོག་ཞུ་ན་རྐྱེན་ངན་པོ་ཧ། ང་ཏང་བཀྲ་མ་ཤིས་པ། རྐྱེན་ངན་པ་འབྱུང་མཁན། ད་རྐྱེན་ངན་པ་ག་ཟུག་ཞིག་ཟེར་ན་པེ་མི་ཞིག་ག་མི་བོའི་པེ་འདོད་རྔམ་ཆེན་མོ་ཡོད་པེ་འདོད་པ་ཆེན་མོ་ཡོད་བཞག་སྟེ། དེ་ནི་ང་ཏང་ཡང་ཅ་ལག་པོ་ཡང་ན་ཁོ་རང་པོའི་ལྐོག་སྟེ་ཁྱེར་ཅེས་ཡང་ན་གཞན་མ་ཞིག་ལྐོག་བཅུག་སྟེ་ཁྱེར་ན་ཡང་ཅ་ལག་ཡོད་ཚད་པོ་རྒྱུ་ནོར་ལོངས་སྤྱོད་ཡོད་ཀ་ཡོད་ཚད་པོ་གཞན་མ་ཞིག་གི་ལྐོག་སྟེ་ཁྱེར་ན་ཡང་མ་ན་གཞན་མ་ཞིག་གི་ཁོ་རང་པོའི་ད་ལྐོག་སྟེ་མ་ཁྱེར་རང་གཞན་མ་ཞིག་ག་ལྐོག་སྟེ་ཁྱེར་བཅུག་ན་ཡང་ཞུས་ཏེ་ནོག་ལེ། སོང་བ་ད་དེ་བཀྲ་མ་ཤིས་པའི་ཟུག་པོ་སོང་ང་ལེ། རྐྱེན་ངན་པོ་ཧ། རྐྱེན་ངན་པོ་སོང་། ད་ ད་དེ་ཟུག་རྐྱེན་ངན་ནི་བྱུང་ན་འོ་ན་ཉམས་ལེན་ག་ཟུག་གི་ཅོ་ཟེར་ནོག། དེ་ཟུག་ཞིག་ང་ཏང་གལ་ཏེ་མི་ཚེ་ན་ཆ་ན་དེ་བོ་ང་ཏང་ག་ལུ་ད་ཡུ་རྒྱུ་ནོར་ཚང་མ་ཟེར་ཏེ་འདུག་ལ། རྒྱུ་ནོར་ཚང་མ། རྒྱུ་ནོར་ཐམས་ཅད་ཟེར་ཏེ། ད་དེ་རྒྱུ་ནོར་ཚང་མ་ཡིན་ནའང་འདྲ། ཅ་ལག་ཆུན་ཅིག་ཡིན་ནའང་འདྲ། རང་ར་ལས་ཅོ་མཁན་ནི་ལས་སི་པོ་ཟི་ཤན་ཅིག་ཡིན་ནའང་འདྲ། ཡང་ན་རྒྱུ་ནོར་ཅིག་ཡིན་ནའང་འདྲ། ཡང་ན་མེ་མེ་ཨ་བི་གུན་ནི་བོར་ཏེ་ཡོད་མཁན་ནི་ས་ཁྱད་ཁང་པ་ཞིང་ཁང་ཅིག་ཡིན་ནའང་འདྲ། ཡང་ཅིག་ཡ་ཏོ་མཛའ་བོ་ཞིག་གི་བོར་ཏེ་ཡོད་མཁན་ནི་ཡང་པེ་ནེ་བེ་ནེ་ཙོགས་ད་ང་ཏང་ཅི་ཡིན་ནའང་རང་ར་ཐོབ་སྐང་ཐོབ་ཐང་ཡོད་མཁན་པོ་རང་ར་ཐོབ་རིས་ཐོབ་ཐང་ཡོད་མཁན་པོ་ཡང་ན་གཞན་མ་ཞིག་གི་ལྐོག་སྟེ་ཁྱེར་ན་ཡང་ན་གཞན་མ་ཞིག་གི་ཁོ་རང་པའི་ལྐོག་སྟེ་མ་ཁྱེར་ར་འདོད་པ་ངན་འདོད་རྔམ། ཡང་ན་འདོད་པ་ཆེན་མོ་ཡོད་པ་སང་དེ་བོ་གཞན་མ་ཞིག་ག་རག་ཁོ་རང་མ་ཁྱེར་ན་གཞན་མ་ཞིག་གི་ལྐོག་སྟེ་ཁྱེར་བཅུག་ན་ཟེར་མཁན་པོ་ཡང་དེ་བོ་སོང་ང་རྐྱེན་ངན་པོ་སོང་། ད་དེ་ཟུག་ཡིན་ན་དེ་ནི་ཉམས་ལེན་པོ་ག་ཟུག་གི་ཅོ་དགོས་ཟེར་ནོག་ཞུ་ན། ལུས་དང་ལོངས་སྤྱོད་དུས་གསུམ་དགེ་བ་རྣམས། དེ་ལ་བསྔོ་བ་རྒྱལ་སྲས་ལག་ལེན་ཡིན་ཟེར། ད་ཁོ་ཅི་ཞིག་ཁྱེར་ར་དེ་ཚོ་ཅིག་མང་པོ་ཁྱེར་ར་ཀྱག་སྟེ། ཁྱེར་མཁན་པོ་ད་ཁྱེར་འདུག་ག་ལ་ད་ཚུལ་ལྡན་ད་མ་ནེ་མ་འགྲིག་ཟེར་ཏེ་དེ་སྡུག་བསྔལ་མ་ཅོ་བ། དེ་ནི་གལ་ཏེ་ཁོ་བདེན་པ་དང་དེ་ཚོ་ལྐོག་སྟེ་ཁྱེར་ན་དེ་ནི་རང་རང་ངི་ལུས་དང་ལོངས་སྤྱོད་དུས་གསུམ་དགེ་སྤྱོད་ད་དེའུ་ཁྱེར་ཏེ་དེ་ནི་ཁོ་ཧྲོ་ཡོང་ཅེས་དང་དེ་ཟུག་ཅོ་ཅེས་པོ་ད་འཇོག་པ་དེ་ནི་དེ་ཀ་ནན་མ་དེ་ནི་ཁོ་རང་རང་ར་དེ་ངའི་ལུས་སི་ནང་འདྲ་ངའི་ལོངས་སྤྱོད་དི་ནང་འདྲ་ངའི་དུས་གསུམ་འདས་པ་མ་འོངས་པ་ད་ལྟ་བ་གསུམ་ཀའི་དགེ་བ་ཅི་ཞིག་དག་ས་ཅོ་ཚར་མཁན། འདས་པའི་ནང་ཅོ་ཚར་མཁན་ད་ལྟ་བའི་ནང་ཅོ་དང་དེ་རེ་ཅོ་དང་ཅོ་བཞིན་པ་མ་འོངས་པ་ནི་དགེ་བ་ག་ཚོད་ཞིག་ཅོ་ན་ཡང་། དེ་ནི་དེ་ཚང་མ་འོ་དེ་མི་གུན་ན་པེ་དེ་མི་གུན་ན་ཐོབ་ཤིག་དེ་མི་གུན་ན་ཕི་ཡ་ཡིན་ཀ་བ་ཕན་ཐོགས་ཡོད། དེ་མི་གུན་ན་ཕི་ཡ་ཡིན་ཀ་བ་མེད། དེ་མི་གུན་ན་ཕི་ཡ་ཡིན་ཀ་བ་སྡུག་བསྔལ་མྱོང་བ། དེ་མི་གུན་ན་ཕི་ཡ་ཡིན་ཀ་བ་དེ་བོ་ཡོད་ན་ཅིག་བདེ་བ་སྐྱིད་པོ་ཡོང་བ། ཟེར་ཏེ་དེ་བོ་པེ་སེམས་ནས་བློས་བཏང་ཅེས་པོ། ཡང་ནི་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་དེ་ཟུག་ཉམས་ལེན་མཛད་ད་ནོག། དེ་ཉེ་ཞའང་དེ་ཟུག་ཉམས་ལེན་མཛད་ཟེར་མཁན་པོ་ཞུས་ཏེ་ནོག་ལེ། སོང་ང་། ད་ལུས་དང་ལོངས་སྤྱོད་དུས་གསུམ་དགེ་བ་རྣམས་དེ་ལ་བསྔོ་བ་ཡང་ནི་རྒྱལ་སྲས་ལག་ལེན་ཡིན། ད་ལུས་དང་ལོངས་སྤྱོད་ད་ནི་ད་ལུས་ཟེར་ད་ནི་ལུས་ག་ཟུག་གི་སྦྱིན་པ་བཏང་ཅེས། ལོངས་སྤྱོད་པོ་ག་ཟུག་ད་ལོངས་སྤྱོད་སྦྱིན་པ་བཏང་ཅེས་པོ་ཙ་པིག་ཞིག་ལ་མོ་ཞིག་ནོག་ལེ། ལོངས་སྤྱོད་ཟེར་ན་ད་རང་རང་རྒྱུ་ནོར་བསགས་ཏེ་ཡོད་མཁན་གུན་དེ་ནི་མ་ནི་ཁོ་རང་ཕི་ཡ་ཡིན་བསམ་ཅེས། དེ་ལུས་ཟེར་ན་དེ་ནི་ང་ད་ལུས་ཐོག་ནས་ད་ཅིག་ཅིག་གི་ཡ་ཀ་ལས་ཤིག་ཅོ་ཡོང་ཟེར་ཏེ་ད་ནི་ཉི་མ་10་15་ཞིག་ཁོའི་ཕི་ཡ་ལས་ཅོས་ཏེ་ཡོད་ན་དེ་ནི་ད་སྟིང་ནས་ཁོ་ལས་ཅོ་མཁན་པོའི་ཁོ་གླ་ཆ་ཙོགས་པོ་མ་བཏང་ན། དེ་ནི་དེ་བོའང་ཁོའི་ཕི་ཡ་ཡིན་ཁོ་རང་ཕི་ཡ་ཡིན་ད་འགྲིག་གི་བསམ་སྟེ་ད་དེ་བོའི་ཕི་ཡ་མ་ནི་ཟུག་མ་ནི་མི་ཟ་ཅེས། ང་ཏང་དེ་ཟུག་མ་ནི་མང་པོ་ད་མདང་ང་ལ་དྭགས་ལ་ཡོང་ཙ་ནས་ད་སྡིག་པ་རིག་ང་ཏང་ལ་དྭགས་སི་ཕི་ལོག་ནས་ལ་དྭགས་ལ་ལས་ཅོ་ཡོང་མཁན་རིག་དེ་ནས་ཟེར་ད་ལ་དྭགས་ལ་མི་གུན་ཅི་དེ་སྦྱིན་བདག་གུན་སྦྱིན་བདག་ཁྲི་ཀེ་དར་གུན་མ་རྒྱལ་ལ་འདུག། དེ་ནས་ང་ཏང་ཁོ་རང་ངོ་ནས་ཨང་བུ་རི་ཡུལ་རིག་ག་བི་ཧར་ནང་དེ་ཟུག་རིག་ག་མ་ནི་ངས་ཟླ་གསུམ་ངས་ལས་ཅོས་པིན། དེ་ནས་མ་ནི་ཨ་ཀ་པེ་ནེ་ལས་ལ་ལྟ་ག་ནས་མི་ཡོ་མ་ཙོག་པོ་འདུག། དེ་ནས་ཁོ་ནི་ང་ཞ་ཉལ་བ་ཅན་སོང་པ་སང་པེ་ནེ་མ་ནི་མ་བཏང་འཕྲོགས་ཏེ། པེ་ནེ་མ་ནི་མ་བཏང་ང་ཞ་པེ་ནེ་ཨི་ཟོ་ཅིག་ལས་ཟླ་གསུམ་ཅོས་པ་སང་ང་ཞ་པེ་ནེ་ཨི་ཟོ་ཅིག་ཐོབ་ཅེས་ཡོད་པ། ད་ཡིན་ན་ཡང་པེ་ནེ་ནི་གཅིག་ཅང་ཁོ་ནི་མ་བཏང་། སོང་པ་སང་ཨི་ལ་དྭགས་ལ་ཡོངས་ཏེ་ང་གྲང་མོ་རག་གྲང་མོ་ཡོད་ན་ཡང་པེ་ནེ་བོ་ང་ཞ་འདྲ་འདྲ་བཏང་འདུག། སུ་ཡི་ཀ་ཀ་རུ་ལས་ཅོས་ན་ཁོ་ནི་ཁྲིག་པེ་ནེ་བཏང་འདུག། པེ་ནེ་མ་ནི་མ་བཏང་ང་ཞ་ཉལ་བ་ཅན་ནི་པེ་ནེ་མ་ནི་ལྐོག་སྟེ་ཁྱེར་ར་མི་རུང་ཟེར་ཏེ་ཟེར་རག་ལེ། བདེན་པ་ཁོ་རང་བསམ་ད་ཁོང་ལ་དྭགས་པ་བདེན་པ་ཁོ་རང་རང་དེ་རང་རང་གཟི་བརྗིད་ཙོགས་ཤིག་ནོག་བསམ་སྡིག་པ་རིག་ཁོ་ན་ལ་ཉམ་ཆུང་ཁ་མེད་ལྕེ་མེད་གུན་ན་ཐུབ་ཚོད་མ་བཏང་ཁོ་རང་ངོ་ནས་ཐོབ་རིགས་ཐོབ་ཐང་པོ་བ་ར་བར་ཁོ་རང་ངོ་ན་ཙམ་ཞིག་ཐོབ་པ་དང་དེ་བོ་སལ་ཅེས་པོ། དེ་ནང་ནས་བདེན་པ་ཁོ་རང་ལ་དྭགས་པ་རང་བཞིན་ནི་བེ་རྒྱལ་ལ་ཡིན་ཀྱག། བདེན་པ་ང་ན་ནིང་ཞིག་ལོ་བརྒྱད་དགུ་ཞིག་ང་ལ་ཇམ་མུ་ཞིག་སླེབས་ཟ་ནས་འོ་ན་ཕྲུ་གུ་རིག་གི་དེ་ནས་ཁོ་རང་ཧ་ཏི་རིག་ནས་ཅ་ལག་ཀུན་ཁྱོང་ན་ཡང་དེ་ནས་པེ་ཁོ་རང་ཐོ་རེ་ཞིག་བཏང་ན་འགྲིག་ནང་ལ་བཏང་ན་འགྲིག་ཟེར་ཏེ་ཁོ་ཨ་ཤི་ཡུལ་ག་འགྲིག་སྟེ་ཡོང་ན་ཁོ་འགྲིག་འདུག་ཨ་ལེ། ཟླ་འགའ་ནང་བཏང་ད་སྟིང་མའི་ཟླ་བའི་ནང་བཏང་དག་ས་མེ་རག་ཟེར་ན་འགྲིག་འདུག་ཨ་ལེ། དེ་ཟུག་ཞིག་ཡང་རྒྱ་གར་ཡུལ་གཞན་མ་ཞིག་ག་ནི་དཀོན་མཆོག་གསུམ་དཀགས་པོ་ཞིག་མ་ནས་བསམ་བསམ་ཞིག་ཙོགས་ཤིག་ད་ང་རང་དེ་ཟུག་ཞིག་མཐོང་བ་རག། དེ་ཇམ་མུ་བ་དེ་ཟུག་ལ་དྭགས་པའི་ཕྲུ་གུ་ཀུན་ལ་ཡིད་ཆེས་བཅོས་ཏེ་ལ་དྭགས་པའི་ཕྲུ་གུ་ཀུན་ལ་དེ་ཙམ་ཞིག་ཟུག་བཅོས་ཤིག་དཀོན་མཆོག་ལ་དྭགས་པའི་ཕྲུ་གུ་ཚང་མས་གཟི་བརྗིད་ཙོགས་ཤིག་ཡིན་ནོག་བསམ་རག། ཁོང་ན་ཁོ་རང་མ་དྲག་པོ་ནོག་དཀོན་མཆོག་གསུམ། དེ་ཟུག་དྲང་པོ་དྲང་རྐྱང་བཅོས་ཏེ་ཁོ་རང་འོ་ན་སྟིང་ནས་པེ་ནེ་སྐྱལ་དེ་ཟུག་ཞིག་པ་སང་དེ་ལ་དྭགས་པའི་ཕྲུ་གུ་རྒྱལ་ལ་འདུག། ཁོང་ལ་བ་རོ་ས་བཅོས་ནང་འགྲིག་ཤེས་ཟུག་ཟེར་ཏེ་ཁོང་ལ་ཡིད་ཆེས་བཅོས་ཀྱག། བདེན་པ་ཁོ་རང་ཕ་བཟང་བུ་བཟང་ཟེར་ནས་ཅིག་གི་ནི་ཕ་མ་བཟང་པོ་ལས་རྒྱུ་འབྲས་ལ་ཡ་ཡིད་ཆེས་བཅོ་མཁན་ནི་བདེན་པ་ཕྲུ་གུ་བཟང་པོ་ལས་རྒྱུ་འབྲས་ལ་ཡིད་ཆེས་བཅོས་ཏེ་ཁོ་རང་ནས་ཁོ་ཀུ་ཅི་ཡོད་ནང་དེ་ཟུག་བདེན་པ་ཁོ་ར་ཡིད་ཆེས་མ་དྲག་པོ་ནོག་ལེ། ཡང་ཡུལ་གཞན་མ་གུན་ན་དེ་ཟུག་ཞིག་ཡོང་བ་ཅི་འདུག་ག་ལེ། དེ་ནི་ཁོ་རང་ཁ་མེད་ལྕེ་མེད་སྡིག་པ་རིག་ཉལ་བ་ཅག་གུན་ཁོ་རང་ཐོབ་རིགས་ཐོབ་ཐང་པོ་ཁོ་རང་མ་ནས་མ་བཏང་དེ་ཟུག་བཅོ་མཁན་རིག་ཡོད་ཅེས་འདུག་ག་ལེ། སོང་ཙང་ད་དེའི་ཐོག་ནས་རང་རང་ལུས་མ་ནས་མང་པོ་བཀོལ་ཏེ་རང་རང་མཐོ་རིས་ཐོབ་ཐང་ཞིག་ཐོབ་ཅེས་ཡོད་ན་ཡང་དེ་དེའོ་མ་ཐོབ་པ་དེ་ནས་པེད་ཁོ་རང་ཨང་བ་བཏང་ཅེས། ཡང་དེའོ་མ་ན་ལུས་ཟེར་མཁན་པོ་ཡང་ཨི་ཟུག་ཞིག་ཡང་བསམ་ན་འགྲིག་སོང་ནོག། ད་དཔེར་ན་ལུས་སི་ཆགས་ནས་ཡང་སྦྱིན་པ་བཏང་དགོས་ཤེས་འདུག་ག་ལེ། དེ་ནས་པེ་ཁོ་རང་ད་མཁལ་མ་སྦྱིན་པ་བཏང་ཅེས་ཡིན་འགྲོ། ཡང་ལུས་ཀྱི་དབང་པོ་གཞན་མ་སྦྱིན་པ་བཏང་ཅེས་ཡིན་འགྲོ། ཁྲག་སྦྱིན་པ་བཏང་ཅེས་ཡིན་འགྲོ། དེ་ཟུག་ཅི་ཞིག་ཡིན་ན་རང་རང་ལུས་པོ་ཁོ་རང་གཞན་མ་སུ་ཞིག་ག་ཕན་ནང་ཕྱོགས་གཅིག་གི་དེ་ཟུག་ཞིག་བསམ་པ་བཏང་ཅེས་འདུག་ག་ལེ། ཡང་ཕྱོགས་གཞན་ཞིག་ནས་ཡིན་ན་ད་གཟུགས་པོའི་ནང་ཀོ་བ་པེ་འབུ་ཞུགས་ཏེ་འབུའི་གཟུགས་པོ་ཟ་ན། ཡང་ཕྱོགས་གཞན་ཞིག་ཆ་ན་དག་ས་ང་ཏང་ཚང་མའི་གཟུགས་པོའི་ནང་ཉི་དང་ནས་ཞུ་བ་ཙོགས་ལ། སྲིན་འབུ་པེ་མ་ནས་ཁྲི་ཁྲི་ཡོད་ཀྱག་ཞུ་རོ་ང་ཏི་གཟུགས་པོའི་ནང་། དེ་ཁྲི་གུན་ནས་དེ་ནི་ཁར་ཇི་ཁོན་ལ་དགོས་ཚད་ཀྱག། ཁར་ཇི་ང་ཏི་གཟུགས་པོའི་ནང་ང་ཏང་ཁར་ཇི་ཟ་མཁན་པའི་ཀ་ནས་དེ་ནི་ཁོན་དེ་ནང་ནས་རང་བཅུད་པོ་འཐེན་ཏེ་ཁྱེར་ར་ཀྱག་ལེ། དེ་ནི་དེ་ཟུག་འབུ་ཙིག་མ་ནས་མང་པོ་ཞིག་རྒྱུ་མ་ནང་དེ་གཡས་གཡོན་ཅིག་ག་མ་ནས་མང་པོ་རིག་ཙོག་དེ་ཟུག་ཡོད་ཀྱག་ཟེར་དང་ཞུ་རུག། དེ་བསྟན་པ་ཁོ་རང་དེ་ཁ་དྲང་པོ་ང་ཏང་ཁར་ཇི་ལེབ་ཁར་ཇི་ཟུག་ལོངས་སུ་སྤྱོད་ད་ན་མཉམ་པོ། ང་ཏང་ཁར་ཇི་ཀ་ཟུག་ཟིག་ཟ་ནང་དེ་བཅུད་པོ་བརྒྱ་ཆ་60 70 80 ཞིག་ཚག་པའང་པར་པ་ལ་ཁོ་ནས་འཐེན་ཏེ་ཁྱེར་ནོག་ཞུ་རུག་ག་ལེ། དེ་བདེན་པ་ཁོ་རང་ད་དེ་ཀུན་དེ་ལུས་སྦྱིན་པ་རང་ཡིན་ནོག། ད་དེ་ཀུན་མཁྱེན་ཏེ་ཤེས་ཏེ་དེ་ཀུན་པའི་ཁོ་ན་ཡིན་བསམ་སྟེ་ད་དེ་པེད་ཁོ་རང་སེམས་ནས་བློས་བཏང་ན་དེ་ནས་མ་དགེ་བ་ཆེན་མོ་ནོག་ལེ། དེ་མ་ནས་ཁོ་རང་ལག་ལེན་ཁོ་རང་བསམ་པ་དང་སྦྱོར་བ་གཉིས་ཀྱི་ནང་ནས་སྦྱོར་བ་དགེ་བ་མ་ནས་དེ་ནས་བསམ་པ་ཁོ་རང་པོ་དགེ་བ་མ་ཆགས་ན་ད་དེ་བདེན་པ་ཁོ་རང་སེམས་ནས་བློས་བཏང་ན་དེ་ནས་སྦྱོར་བ་ཕུན་སུམ་ཚོགས་པ་ཞིག་སོང་སྟེ་ནོག་ལེ། ལུས་དེ་གཞན་མ་སྦྱིན་པ་བཏང་ཅེས། དེ་ལོངས་སྤྱོད་སྦྱིན་པ་བཏང་ཅེས་པོ་བདེན་པ་ཡིན་ནོག། དེ་ནི་ཁོ་རང་པེ་སྔན་མ་བསགས་ཏེ་ཡོད་མཁན་དག་ས་ཡོད་མཁན་དེ་སྟིང་མ་ལོངས་སྤྱོད་ཀ་ཟུག་ཤིག་ནང་པེ་གཞན་མ་སེམས་ཅན་གཞན་མའི་ཕི་ཡ་རང་ཡིན་བསམ་སྟེ་ཅིག་སེམས་མི་ནང་བློས་བཏང་ན། དེ་དུས་གསུམ་མི་དགེ་བ་ཟེར་ན་ནི་འདས་པ་མ་འོངས་པ་ད་ལྟ་བ་གསུམ་ཀ་ཡིན། དགེ་བ་ཀ་ཟུག་ཤིག་བསགས་ན་ད་དེ་ཀུན་ཚང་མ་ཞིག་དེ་པེ་ཁོ་རང་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་དོན་དག་རྡོག་རྡོག་བཤད་ན་སེམས་ཅན་གཞན་མའི་ཕི་ཡ་ཡིན་བསམ་པའི་སེམས་ཅན་གཞན་མའི་ཕི་ཡ་བློས་བཏང་ཅེས། འདུག་བ་ལེ། བློས་བཏང་ཅེས་ཟེར་ན་སེམས་ནས་ཕར་ད་ཁོ་ནས་ཕར་བཏང་ཅེས་ཁོ་རང་ནས་ཕར་ཡིན་བསམ་སྟེ་དཔེར་ན་སེམས་ནས་ཐག་བཅད་དེ་མ་ནས་ཨང་བ་བཏང་ཅེས། དེ་ལ་བསྔོ་བ་ཟེར་ཏེ་ད་སུ་བ་བསྔོ་བ་ཟེར་ན་འོ་ན་ལུས་དང་ལོངས་སྤྱོད་དུས་གསུམ་མི་དགེ་བ་རྣམས་དེ་ལ་བསྔོ་བ་སུ་བ་ཟེར་ན་ཁོ་རང་མི་ཅ་ལག་འཕྲོགས་ཏེ་ཅ་ལག་ཀུན་ལྐོག་སྟེ་ཁྱེར་ཏེ་ད་གཞན་མ་ཞིག་ག་ད་ངས་བཏང་ཕོད་ཅེ་ར་ཁོ་ཨི་ཟུག་བཙོག་པོ་ཡོད་ཁོ་རྐུན་མ་ནོག་ཁོ་ཇག་པ་ནོག་ངས་ཅ་ལག་པོ་ལྐོག་སྟེ་འཕྲོགས་ཏེ་ཁྱེར་ཁོ་གཞན་མ་ཞིག་གི་འཕྲོག་ཅོས་ཏེ་ཁྱེར་ཟེར་ན་ད་དེ་བ་དེ་གཅིག་པོ་མ་ན་ལ་ངས་ཅི་ཚང་མ་ངས་ཉེ་ར་བློས་བཏང་ཟེར་ཏེ་བྱང་ཆུབ་སེམས་དཔའ་ཀུན་ན་དེ་ཟུག་བདེན་པ་ཁོ་རང་མཛད་ད་ཀྱག་ལེ། སེམས་ནས་ཐག་བཅད་དེ། ཡང་ཨི་ཟུག་ཞིག་ཡང་མཁྱེན་དགོས་ཤེས་པོ་མ་ནས་ཁག་ཅན་ཡིན་ནོག། དེ་ནས་ཁོ་རང་ནོར་ཅ་ལག་གཞན་མ་བཏང་དགོས་ཤེས་པོ་ང་ཏང་དགེ་བ་ནོག་ཟེར་དོ་ལེ། ང་ཏང་དཔེར་ན་སྦྱིན་པ་ཞིག་བཏང་ན་ང་ཏང་སྐྱོ་བོ་ཞིག་ག་ང་ཏང་ཅ་ལག་ཅིག་ད་ཁར་ཇི་བཏང་ན་ཅི་བཏང་ན་ཁོ་རང་སྐྱོ་མོ་ཞིག་ག་འོ་དོ་མེད་མཁན་ཞིག་ག་ང་ཏང་སྦྱིན་པ་ཞིག་བཏང་ན། ད་སྦྱིན་པ་བཏང་མཁན་པོ་དགེ་བ་ཡིན་ནོག་ཞུ་རུ་ཁ་ལ། ད་དགེ་བ་ད་ཡིན་ནོག་པ། དགེ་བ་ཡིན་ན་ཁོ་ཀ་ཟུག་ཞིག་གི་ཨི་ཟུག་དགེ་བ་འགྱུར་ར་ཀྱག་ཟེར་ན། སྤྱི་བཏང་ནས་འབྲས་བུ་བཟང་པོ་ཞིག་ཡོང་བ་ཀྱག་ཟེར་ཏེ་ཧ་ལ་རེད། ད་འབྲས་བུ་ཅི་བཟང་པོ་ཡོང་བ་ཀྱག་ཁོ་དགེ་བ་ཀ་ཟུག་ཞིག་བཅོ་ནའང་དེ་ཁོ་ཆོས་ཤིག་ག་འགྱུར་ར་ཀྱག་ཕ་རག་ཅིག་ཀ་ཟུག་གི་དགེ་བ་ཡོང་ཅེས་ཅི་ཆ་ཀྱག་ཟེར་ན་སྦྱིན་པ་བཏང་ན་ཨི་ཟུག་ཆ་ཀྱག་ལེ། རང་གཞན་གཉིས་ཀ་སྐྱིད་པོ་ཡོང་བ་ཀྱག། རང་སྐྱིད་པོ་གཞན་ལ་སྐྱིད་པོ་ཡོང་བ་ཀྱག། སྦྱིན་པ་བཏང་ན་གཞན་ལ་ཁ་དྲང་པོ་སྐྱིད་པོ་ཡོང་བ་ཀྱག། ཁོ་ཅི་ཟེར་ན་ཅ་ལག་མེད་མཁན་ཅིག་ཅ་ལག་ཐོབ་འོ་དོ་མེད་མཁན་ཅ་ལག་ཅིག་ཐོབ་པ་ན་ཁོ་སྐྱིད་པོ་ཁ་དྲང་པོ་ཡོང་། ད་ང་ཏང་སྐྱེ་བ་སྟིང་མ་ནས་སྟིང་མ་དེའོ་ཕན་ན་ཀྱག། ཀ་ཟུག་གི་ཕན་ན་ཀྱག་ཟེར་ན། སྦྱིན་པ་བཏང་ཅེས་པའི་སྦྱིན་པ་བཏང་མཁན་པའི་བཞག་སྟེ་ང་ཏང་སེར་སྣ་སྐམ་ཆ་ཀྱག་ལེ། སེར་སྣ་ཉུང་ཆ་ཅེས་འདུག་ག། འདོད་རྔམ་ཉུང་ཆ་ཅེས། དེ་ནི་ང་ང་ཟེར་འདུག་ག་ནས་པའི་འདོད་རྔམ་ནང་སེར་སྣ་གུན་ཉུང་ཆ་ཀྱག་ལེ། ཅི་སོང་ཙང་སྦྱིན་པ་བཏང་དགོས་ཤེས་སི་རྒྱུ་མཚན་པོ་ནང་སྦྱིན་པ་བཏང་ན་དགེ་བ་ཤུགས་ཆེན་མོ་ཡོད་དགོས་ཤེས་སི་རྒྱུ་མཚན་པོ་ཅི་ཀྱག་ཟེར་ན་སེར་སྣ་ཟེར་མཁན་ནི་སེམས་བཙོག་པོ་ཉུང་ཆ་ཀྱག། སེར་སྣ་ཟེར་མཁན་ནི་སེམས་བཙོག་པོ་ཉུང་ཆེ་ཉུང་ཆེ་སྦྱིན་པ་མང་བཏང་ཅེས་སེར་སྣ་ཉུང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 ་སྦྱིན་པ་མང་མང་མང་ང་ཏང་འོད་པོ་མང་མང་ཆ་ན་མུན་དིག་པོ་ཉུང་ཉུང་ཆ་ཙོགས་སྦྱིན་པ་བཏང་ཅེས་གུན་མང་མང་མང་ཟ་ད་ན་མཉམ་པོ། དེ་ནི་སེར་སྣའོ་ཉུང་ཉུང་ཆ་ཀྱག་ལེ། ད་སྦྱིན་པ་བཏང་མང་མང་བཏང་ན་སེར་སྣའོ་ཉུང་ཉུང་ཆ་ན་ཕ་རག་ཅི་ཆ་ཀྱག་ཟེར་ན་དེ་ནི་སྐྱེ་བ་སྟིང་མ་ནས་སྟིང་མ་སེར་སྣའི་དབང་ང་སོང་སྟེ། སེར་སྣའི་བཞག་སྟེ། དེ་ནི་གཞན་མའི་ཀ་ནས་ཅ་ལག་ཁྱོང་ཅེས། གཞན་མ་འོས་པ་ཡོད་ཀ་ནས་ཅ་ལག་བཏང་མི་ཐུབ་ཅེས། གཞན་མ་ཁོ་རང་འོ་དོ་མེད་ཀ་ནས་ཅ་ལག་པོའང་བཏང་མི་ཐུབ་ཅེས། རང་རང་ལག་པ་གཞན་མ་ཅ་ལག་ཡོད་ན་དེ་བོ་རང་རང་ཀུ་པད་པད་བཏང་བཏང་ཅེས། ཁྱེར་བཏང་ཅེས། གཞན་མ་མ་ནས་བཏང་མི་ཕོད་ཅེས། གཞན་མ་ཞིག་པས་སྡུག་བསྔལ་ལས་མནར་ཏེ་ཡོད་ནའང་རང་རང་ཅ་ལག་ཆུན་ཅིག་ཨང་བ་བློས་བཏང་མི་ཐུབ་ཅེས། ད་དེ་གུན་ནས་ཡས་ཏེ་ང་ཏང་སྡིག་པ་མང་པོ་བསགས་ཅེས་པོ་རང་བཞིན་ནས་མེད་མཁན་ཆ་ནོག་ཅི་ཟེར་ན་སེར་སྣ་སྐམ་སོང་པ་སང་། དེ་སེར་སྣ་སྐམ་པོ་ང་ཏང་སྦྱིན་པ་བཏང་ཅེས་ཀ་ནས་ཡོང་བ་ཀྱག། ད་དེ་མ་ཁག་ཅན་ཡིན་ཀྱག། སྦྱིན་པ་ཟེར་མཁན་པོ་ང་ཏང་ཆོས་ཀྱི་སྦྱིན་པ་དང་ཟང་ཟིང་གི་སྦྱིན་པའི་ནང་ནས་སྤྱི་བཏང་ནས་ཆོས་ཀྱི་སྦྱིན་པ་མ་ཁག་ཅན་ཡིན་ཀྱག། ཉིན་དེ་ཞག་ནས་ཞུས་པིན། དེ་ནི་རང་རང་ངི་ལུས་ལོངས་སྤྱོད་དུས་གསུམ་དགེ་བ་གཞན་ལ་བསྔོ་བ་ཟེར་ཏེ་འདུག་ལེ། ད་དེའི་ནང་ཨི་དབང་བོར་ནང་འགྲིག་སྟེ་ནོག། རང་རང་ལུས་ལོངས་སྤྱོད་དུས་གསུམ་དགེ་བ་ཞུ་མཁན་པའི་ནང་ནས་མཉམ་པོ་མཉམ་པོ་ང་ཏང་ དགེ་བ་ཞིག་ག་ཟུག་མ་ཅི་ལོ། ང་ཏང་རང་རང་ཨེ་པེ་ཁོ་རང་ནང་པའི་ཆོས་སུ་ཐོག་ག་ཟུག་ཞིག་ཤེས་ནང་དེ་གོ་ནང་པའི་གཞན་མ་སྦྱིན་པ་བཏང་ཅེས་མ་ན་ཁག་ཅན་གྱུར་ཡག་ལ། མ་ན་དགེ་བ་པེ་རླབས་ཆེན་མོ་དགེ་བ་མ་ན་སྟོབས་ཤན་བསགས་ཉན་ཅེས་དེ་ཟུག་གུན་ད་དེ་ལ་བསྔོ་བ། ད་བསྔོ་བ་ཟེར་མཁན་པོ་ཅིག་སེམས་ནས་ཡ་བློ་བཏང་ཅེས། ང་ཏང་བསྔོ་བ་ནང་སྨོན་ལམ་མེད་ན། ང་ཏང་སྨོན་ལམ་རྒྱབ་ཟེར་ན་དེ་ནི་སངས་རྒྱས་སི་གོ་འཕང་ཐོབ་ཤིག་བསམ་ན་སྨོན་ལམ་པོ་སོང་ང་ལ། ང་ཏང་སྨོན་ལམ་རྒྱབ་ཟེར་ནོག་ཧ་ལ། ཐོབ་ཤིག་ཟེར་མཁན་པོ། ད་བསྔོ་བ་ཞུ་མཁན་པོ། འོ་ད་ངས་ང་ཏོ་ངས་ད་ཅི་དགེ་བ་ཅོ་མཁན་པོའི་བཞག་སྟེ་ང་སངས་རྒྱས་སི་གོ་འཕང་ཞིག་ཐོབ་ཤིག་བསམ་ན་མཉམ་པོ་དེ་སྨོན་ལམ་གཅིག་པོ་མན་ཀྱག་དེ་བསྔོ་བ་གྱུར་ཏེ་ཀྱག་ལ། སོང་ད་སྨོན་ལམ་དང་བསྔོ་བ་གཉིས་ཀའི་ནང་བསྔོ་ན་བསྔོ་ཅེས་སི་ཅ་ལག་ཅིག་ཡོད་དགོས་ས་ཀྱག་ད་ཁོ་དགེ་བ་དགེ་སྦྱོར་ཞིག་ཙོགས་ཤིག་ཡོད་དགོས་ས་ཀྱག་སོང་ང་། དེ་ནས་བསྔོ་བ་ཟེར་ནོག་ཡིན་ཅེས་པོ་ཁོ་རང་སྨོན་ལམ་རང་ཙོགས་ཡིན་ནོག་པ། ཡིན་ན་ཅ་ལག་ཡོད་མེད་དེ་ཁྱད་པར་ཡིན་ནོག་ལེ། ཡ། སངས་རྒྱས་སི་གོ་འཕང་ཐོབ་ཤིག་བསམ་མཁན་པོ་སྨོན་ལམ། སངས་རྒྱས་སི་གོ་འཕང་ཐོབ་ཤིག་ངས་དགེ་བ་ཅོ་མཁན་པོའི་བཞག་སྟེ་དགེ་བ་ཞིག་ཡོད་ཀྱག་པ། ད་དེ་བའི་བཞག་སྟེ་ང་སངས་རྒྱས་སི་གོ་འཕང་ཐོབ་ཤིག་ག་ལ་བསམ་ན་དེ་བོ་བསྔོ་བ་གྱུར་ཀྱག་བསྔོ་བ་མ་ཁག་ཅན་ཡིན་ཀྱག་བསྔོ་བ་ཅོ་དགོས་ཤེས་སི་རྒྱུ་མཚན་པོ་བསྔོ་བ་ཅོ་ན་ཅི་ཆ་ཀྱག་ཟེར་ན། ཨེ་ནི་ད་ཁོང་ཁྲོ་དང་ཆོས་སྤོང་གི་ལས་བསགས་ན་ཡང་ལོག་ལྟ་ཙོགས་རེ་དང་སྐྱེ་བ་སྔ་སྐྱེ་བ་རྟིང་མ་ང་ཏང་ནང་པ་མ་སྐྱེ་ཁོ་རང་ཡང་ཕྱི་པ་ཞིག་ཙོགས་ཤ་དེ་ཙོགས་ཤིག་བྱེད་པས་སྐྱེ་བ་སྔ་ཕྱི་མེད་མཁན་ལས་རྒྱུ་འབྲས་མེད་ཀྱག་ཟེར་ལོག་ལྟ་སྐྱེ་ན་དེ་ནི་ང་ཏང་ཉི་མ་ཉི་མའི་ནང་ཁོང་ཁྲོ་སྐྱེ་ཅེས་དང་དེ་ཙོགས་ཆ་ན་དེ་ནི་ཁོང་ཁྲོ་ནང་ལོག་ལྟ་དང་ཆོས་སྤོང་གི་ལས། འོ་སངས་རྒྱས་སི་དེའུ་གསུང་མཁན་པོ་ཅིག་མ་ནོག་རྡོག་རྡོག་མ་འགྲིག་རྡོག་རྡོག་ཨའོ་མ་ནོག་རྡོག་རྡོག་ཨ་ཆོས་བརྒྱུད་པའི་གསུང་མཁན་པོ་མ་ནོག་ཨི་ཆོས་བརྒྱུད་པའི་གསུང་མཁན་པོ་འགྲིག་ཡིན་ནོག་ཨ་བླ་མ་བའི་གསུང་མཁན་པོ་འགྲིག་མ་ནོག་ཨི་བླ་མ་བའི་གསུང་མཁན་པོ་འགྲིག་ཡིན་ནོག་དེ་ཟུག་ཟེར་རིན་ཅིག་གི་ཡང་ཅིག་ང་ཏང་སངས་རྒྱས་སི་ཆོས་བདེན་པ་ཡིན་མཁན་རིགས་ཨང་ཡང་ང་ཏང་ཙ་པིག་ཞིག་འོ་ཐེག་དམན་པོ་ད་ཅང་ཨི་ཟུག་ཞིག་སངས་རྒྱས་སི་ཞིག་ཟུག་གསུངས་ས་ཡང་ཐེག་དམན་པའི་ནང་ནས་འོ་ཐེག་ཆེན་ནི་ཆོས་པོ་ད་སངས་རྒྱས་སི་མ་གསུངས་ཀྱག་འོ་ད་བཛྲ་ཡ་ན་ང་ཏང་གསང་སྔགས་ཀྱི་ཆོས་ཟེར་མཁན་པོ་ད་ཧིན་དུ་ག་ནས་ཡོང་བ་ཡོང་མཁན་ཅིག་ནོག་མ་ནས། བདེན་པ་ཁོ་ར་སངས་རྒྱས་སི་གསུང་མཁན་ནི་ཆོས་མ་ནི་མ་ནོག་སངས་རྒྱས་སི་ཆོས་པོ་པཱ་ལི་ན་གསུངས་ཀྱག་མ་ནི་སངས་རྒྱས་དེ་ན་མ་གསུངས་ཀྱག་ཟེར་དེ་ཟུག་ཞུ་མཁན་དེ་འདུག་ག་ལེ། དེ་བོ་བདེན་པ་ཁོ་རང་ཆོས་སྤོང་ལ་ཆོས་སྤོང་ལ་ཟེར་ན་དེ་བས་དམྱལ་བ་ཆ་ཤག་ཤག་ཆོས་སྤོང་ལ་ཡིན་ནོག་ཟེར་དེ་ཞུ་རུ་ག་ལེ། ཞུ་དུས་ད་དེ་ཟུག་ང་ཏང་སྐྱེ་བ་རྟིང་མ་ནས་ཁོང་ང་ཏང་སྐྱེ་བ་ཡིན་ནས་ཀང་ཁོང་ཁྲོ་ཡི་ལངས་སྲིད་པ་ནོག་ཧྲོ་ཡོང་སྲིད་པ་ནོག་ཧྲོ་ཡོང་ན་མཉམ་པོ་ང་ཏང་སྔན་མའི་དགེ་བ་མང་པོ་ཞིག་ཉུང་ཆ་ཀྱག་ཡང་ན་འབྲས་བུ་སྨིན་ཅེས་ལ་དཀགས་པོ་ཆ་ཀྱག་རྟིང་མ་ཞིག་མ་ནས་མི་སྨིན་ཅེས་ཆ་ཀྱག་ཡང་དགེ་བ་ཆུང་དུས་ན་འབྲས་བུ་པད་མི་སྨིན་ཅེས་ཆ་ཀྱག་ལེ། ཡང་དེའུ་མ་ན་ལ་ཆོས་སྤོང་གི་ལས་དང་དེ་ཟུག་བསགས་ན་དེ་སྐྱེ་བ་ཨི་ཀང་ཡོང་སྲིད་པ་ནོག་སྐྱེ་བ་རྟིང་མ་ཡོང་སྲིད་པ་ནོག་གལ་ཏེ་བསྔོ་བའོ་མ་མཛད་ན། བསྔོ་བ་ད་ཨི་ཟུག་ཞིག་ཕེ་ཡིན་ཟེར་ཏེ་སེམས་མི་ནང་ནས་གལ་ཏེ་བློ་བཏང་མ་མཛད་ན་སེམས་མི་ནང་ནས་ཕེ་བཏང་མ་མཛད་ན་དེ་ནི་དེ་དགེ་བ་ཀུན་དེ་ཁོང་སྟིང་ནས་ཧྲོ་ཡོང་ན་མཉམ་པོ་བཅོམ་སྟངས་ཀྱག་མེད་མཁན་སོང་སྟངས་ཀྱག་ལེ། ད་སྟིང་ནས་ཧྲོ་ཡོང་ནང་འདྲ་ལོག་ལྟ་སྐྱེ་ནང་ཅི་ཆ་ནང་དགེ་བ་བོ་མ་ནས་ཅང་ཆུ་ལེན་ཁྱེར་མི་ཅི་མ་ཉན་ན་པེ་རག་སྟངས་སེ་བརྟན་པོ་ཅོས་ཏེ་བོ་ར་ཙོགས་པོ་བསྔོ་བའི་ཅོ་ཀྱག་ལེ། སོང་མ་སང་དགེ་བ་དགེ་སྦྱོར་ཀ་ཉི་མ་ཉི་མ་དགེ་བ་དགེ་སྦྱོར་ཀ་ཟུག་ཞིག་མཛད་ནང་དེ་ནི་ཕི་ཏོག་པོ་མ་གཟིམ་ས་ང་ལ་ཉིད་པོ་མ་ཏང་ང་ལ་བསྔོ་བ་མཛད་དགོས་ཤེས་མ་ནི་ཁག་ཅན་ཀྱག་དེ་ནི་དེ་རིང་ངས་ནི་དགེ་བ་དགེ་སྦྱོར་ཀ་ཟུག་ཞིག་ཅོས་ཏེ་ཡོད་ནང་དེ་ནི་དེ་བོ་བཞག་སྟེ་དེ་ནི་སེམས་ཅན་ཚང་མ་འཁོར་བའི་ནང་ནས་ཐར་བཅུག་ཅེས་སི་ཕི་ང་སངས་རྒྱས་སི་གོ་འཕང་ཅི་ཡང་ཐོབ་ཤིག་མེད་ཁ་མེད་པའི་མགྱོགས་ཙམ་ཙམ་ཐུབ་མགྱོགས་པ་ཐོབ་ཤིག་ག་ལ་བསམ་པའི་བསམ་པ་བཅོས་ན་ད་དེ་དགེ་བའོ་དེ་རིང་ཉི་མ་གཅིག་དགེ་བ་བཅོས་སོང་ན་དེ་དགེ་བའོ་སངས་རྒྱས་སི་གོ་འཕང་མ་ཐོབ་ཚག་པ་པེ་ཁོ་རང་ལུས་ས་ཀྱག་ལེ། དེ་འབྲས་བུ་དང་ལུས་ས་ཀྱག་དེ་ང་དེ་རྒྱ་མཚོའི་ནང་ཆུ་ཐིགས་པ་ཞིག་ལུས་པ་ཙོགས་ཤིག་ནོག་དེ་ནི་རྒྱ་མཚོ་མ་སྐམ་ཚག་པ་དེ་ཆུ་ཐིགས་པའོ་སྐམ་སྟེ་ཆ་མ་ནོག་པ། འོ་དེ་ན་ཙོགས་ལ་དེ་ནི་ང་ཏང་བསྔོ་བ་བཅོས་ན་དེ་ནི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ད་ང་ཡིན་ན་ང་སྐྱེ་བ་ཡིན་ན་སྐྱེ་བ་རྟིང་མ་མི་ལུས་ཐོབ་ཅེས་ཤིག་ཕི་ཡིན་ན་ལ་བསམ་སྟེ་བསྔོ་བ་བཅོས་ན། ད་མི་ལུས་ཤིག་ཐོབ་ན་འགྲིག་ནོག་མི་ལུས་ཤིག་མ་ཐོབ་ན་དེ་དགེ་བའོ་ཟད་ཆ་ནོག་ལེ། སོང་པ་སང་ངན་ལས་ཕ་ལ་ཀུན་སློང་ཐག་རིང་པོ་བོར་བསྔོ་བའང་ཐག་རིང་པོ་མཛད་དགོས་ཤེས་མ་ནི་ཁག་ཅན་ཀྱག་དེ་ང་ཏོ་ཀོག་ལངས་སེ་དེ་ནས་པེ་ཁོ་རང་ཉིད་དེ་རིང་དགེ་བ་དགེ་སྦྱོར་ཅི་ཞིག་བཅོས་ན་ཡང་ཉིད་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཅོ་ཅེས་ཡིན་ཟེར་ཏེ་དེ་ཟུག་ཀུན་སློང་ཅིག་ང་ཏོག་བཞེངས་སེ། དེ་ནས་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ནས་ཅིག་དེ་དེ་རིང་ངས་དགེ་བ་དགེ་སྦྱོར་ཀ་ཟུག་ཞིག་བཅོས་ན་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡིན་ཅོ་ཡིན་བསམ་པའི་ང་ལ་ཀུན་སློང་པོ་མཛད་པ། དེ་ནས་ཕི་ཏོག་པོ་དེ་ནས་དགེ་བ་དགེ་སྦྱོར་ཀ་ཟུག་ཞིག་བཅོས་ནའང་དེ་ནས་ཁ་གྲངས་ཡང་དགེ་བ་ཤུགས་ཆེན་མོ་དང་སྟོབས་ཆེན་མོ་བཅོས་ན་དེ་ན་མ་ལ་བསྔོ་བ་བཅོ་ཅེས་ལེ། སྔན་མ་སངས་རྒྱས་སི་དུས་ལ་ཡ་སངས་རྒྱས་སི་སློབ་མ་བན་དེ་ཀུན་ད་དགེ་སློང་ཀུན་ བསོད་སྙོམས་མ་སྐྱོད་ཟ་ནེ་ཏེ་ནེ་སུ་ཞིག་གི་བསོད་སྙོམས་ཀ་ཟུག་ཞིག་སལ་ནང་ཏེ་ནེ་ཀ་བསྔོ་བ་ཅོ་ཁྱོག་ལེ། ཏེ་ནེ་ཉེ་རང་སྐྱིད་པོ་ཡོང་ཞིག་ཉེ་རང་ཨི་ཟུག་དགེ་བ་ཅོ་ག་མི་ཤ་སེ་སངས་རྒྱས་སི་གོ་འཕང་ཐོབ་ཤིག་ཡང་ན་ཉེ་རང་ཐར་བ་ཐོབ་ཤིག་ཡང་ན་ཉེ་རང་ལུས་ལ་ན་ཚ་མ་ཡོང་ཞིག་སེམས་མ་སྡུག་བསྔལ་མ་ཡོང་ཞིག་ཁང་པ་བཀྲ་ཤིས་པ་ཡོང་ཞིག་ཟེར་ཏེ་ཏེ་ཟུག་ཁ་ཏང་ཁ་ཏང་སྨོན་ལམ་རྒྱབ་ཅེས་པོ་ཏེ་ཟུག་མཛད་ད་ཀྱག་ད་སྔན་མ་ཨིན་ན། ད་དང་དེ་ཡ་ཏེ་བསོད་སྙོམས་མ་སྐྱོད་ཅེས་པོ་ཧ་ལམ་ཧ་ལམ་མེད་ཁན་ཙོགས་ཤིག་ད་ང་ད་ལ་དྭགས་ཙོགས་ཤིག་ཨིན་ན། ད་ཡང་ཡུལ་ཁ་ཅིག་ག་ཏེ་ཟུག་འདུག་ག་ལེ། ཏེ་ཟུག་ཡོད་ད་མ་ཟད་ཁ་ཏང་ཁ་ཏང་བསྔོ་བ་ཅོ་ཅེས་པོ་འདུག་ག་ལེ། སོང་ཙང་ད་ཏེ་བསྔོ་བ་ཅོ་ཅེས་པོ་མ་ནེ་ཁག་ཅན་ཨིན་ཀྱག་ང་ད་དགེ་བ་ཆེན་མོ་རིག་ཅོ་ཟ་ནེ་ཁ་ཏང་ཁ་ཏང་ཡང་ཅི་པ་ད་ཡང་ཙ་པིག་ཞིག་སྟིང་ནེ་ཧྲོ་ཡོང་སྟངས་འགྲོ་སོང་པ་སང་རང་ར་ཆོས་ཤིག་སིལ་ནང་འདྲ། རང་ར་ཕྱག་ཅིག་ཕུལ་ནང་འདྲ། མེན་མཆོད་མེ་ཞིག་ཕུལ་ནང་འདྲ། ཡང་དགེ་བ་དགེ་སྦྱོར་ཀ་ཟུག་ཞིག་མཛད་ནང་མཛད་ཏེ་ནེ་ངའི་དགེ་བ་ངའི་དགེ་བ་ཅོ་ཁན་བེ་ཤ་སྟེ་ང་སངས་རྒྱས་སི་གོ་འཕང་ཐོབ་ཤིག་ཟེར་ཏེ་བསྔོ་བ་ཅོ་ཅེས་པོ་མ་ནེ་ཁག་ཅན་གྱུར་ཏེ་ཀྱག་ཟེར་ཏེ་ཡང་ཏེའུ་ཡང་ཅིག་ཞུ་ན་བསམ། དུས་སོང་། འོ་ཏེ་ཡང་སྤེ་ར་ཅིག་འོ་ཏེ་ཞུ་ན་བསམ་པ། ཏེ་ནེ་ང་ཏང་ཡིད་ཀྱི་སོང་པ་སང་སྦྱིན་པ་བཏང་ཅེས་པོ་ང་ཏང་སེར་སྣ་ཉུང་ཅོ་ཅེས་ཤིག་ཨིན་ནོག། ང་ཏང་འདོད་རྔམ་ཉུང་ཅོ་ཅེས་ཤིག་དང་སེར་སྣ་ཉུང་ཅོ་ཅེས་སོང་པ་སང་ཏེ་ནེ་ང་ཏང་དངོས་སུ་ཅིག་ང་ཏང་རྡོག་རྡོག་ཞིག་ཅ་ལག་བདེན་པ་ཁོ་རང་ཕུལ་རྒྱུ་ཡོད་དེ་ཕུལ་ན་འགྲིག་ཟེར་ནོག་ལེ། ཕུལ་རྒྱུ་མེད་ན་སེམས་མེད་ཅོས་ཏེ་ཏེ་ནེ་ངའི་ལག་པའི་ཀ་ནེ་ཨི་ཟུག་ཞིག་ཁུར་ཏེ་ཡོད་བསམ་པའི་མོས་པ་ཅོས་པ་ད་སེམས་མེད་ནང་ནེ་ཧེ། སེམས་མེད་ནང་ནེ་རང་ར་སྤྲུལ་ཏེ། སོང་བ་ལེ། སེམས་མེད་ནང་ནེ་ཏེ་ནེ་པེ་ཉེ་པེ་གསེར་པེ་ཁོ་རང་བྲེ་གང་གསེར་ཏ་བ་གང་གསེར་འཛམ་གླིང་གང་གསེར་འཛམ་གླིང་གང་མེན་ཏོག་འཛམ་གླིང་གང་ཆོས་གོས་ཏེ་འཛམ་གླིང་གང་མཁར་སིལ་འཛམ་གླིང་གང་ཏེ་ཚུ་པེ་མེན་ཏོག་དང་སྤོས་དང་ཏེ་ཚུ་འཛམ་གླིང་གང་ཁོ་རང་ཡོད་བསམ་པའི་བསམ་པ་ཅོས་པ། ཏེ་ཏེའོ་པེ་བླ་མ་དཀོན་མཆོག་གསུམ་མ་ཕུལ་ཏེ་ཨིན་ཟེར་ཏེ་ཡང་ན་སངས་རྒྱས་དཀོན་མཆོག་ག་ཕུལ་ཏེ་ཨིན་ཟེར་ཏེ་རང་ར་སེམས་ནེ་ཟུག་ཕུལ་ཅེས་ལེ། ཏེ་ཏེའོ་ཕུལ་ནང་ཏེ་དགེ་བ་བདེན་པ་ཁོ་རང་ངོ་མ་ཕུལ་ལ་ནང་དགེ་བ་ཙོགས་ཁོ་རང་ཡོང་བ་ཀྱག་ལེ། སོང་ང་། ད་ཏེའོ་ཀ་ཟུག་གི་ཅི་ཕི་ཙོགས་ཡོང་སོང་ནོག་ཟེར་ན་ཙོགས་དགེ་བ་ཡོང་དགོས་ཤེས་པོ་ང་ཏང་ཨིན་ནེ་ཨི་ཟུག་པོ་ཉུང་ཆ་རུག་པ་ཅི་ལོ། སེར་སྣའོ་ཉུང་ཆ་ནོག་པ། ཁས་པོ་ཏེའོ་ནོག་ལེ། དག་ས་ཨི་ཉམས་ལེན་ཁས་ཉམས་ལེན་གྱུར་ཅེས་པོ་ང་ཏང་ནང་པ་སངས་རྒྱས་པའི་ཆོས་ཉམས་ལེན་ཀ་ཟུག་ཞིག་མཛད་ད་ནང་ཡང་ན་དངོས་སུ་ཡང་ན་བརྒྱུད་དེ་སེམས་བཙོག་པོ་ཞིག་ཉུང་ཆ་ཅེས་སི་ཕི་ཨིན་ནོག་ལེ། སོང་ང་། ང་ཏང་ནང་པ་སངས་རྒྱས་པའི་ཉམས་ལེན་ཀ་ཟུག་ཞིག་མཛད་ན་ཡང་ང་ཏང་ཆོས་ཀ་ཟུག་ཞིག་ཨིན་ན་ཡང་སེམས་བཙོག་པོ་ཞིག་སེམས་མ་འགྲིག་མཁན་ཞིག་ཉུང་ཅོ་ཅེས་སི་ཐབས་ལ་ཆ་དགོས་ས་ཀྱག་ད། ད་དག་ས་ཨི་ང་ཏང་སྦྱིན་པ་བཏང་ཅེས་པོ་སེམས་ནེ་སྤྲུལ་ཏེ་ཕུལ་ཅེས་པོ་ཏེ་སེམས་བཙོག་པོ་ང་ཏང་སེར་སྣ་ནང་འདོད་རྔམ་པོ་ཙོགས་ཉུང་ཆ་ཀྱག་ལེ། ང་ཏང་ཅ་ལག་རྡོག་རྡོག་ཞིག་ཕུལ་ནང་འདྲ་སེམས་མེད་མ་ནེ་ཕྱུག་པོ་ཞིག་གི་ཏ་བ་གང་གསེར་ཕུལ་ནང་འདྲ། ཉལ་བ་ཅན་ཅང་མེད་མཁན་ཅིག་གི་ཏ་བ་གང་གསེར་སེམས་ནེ་སེམས་མེད་ནང་རང་ར་ཅོས་ཏེ་སེམས་མེད་ནང་ནེ་ཕུལ་ནང་འདྲ་དགེ་བ་ཙོགས་ཁོ་རང་ཡོང་ཀྱག་ལེ། ཟེར་ཏེ་ཞུ་ཅེས་ཨིན། ད་ཏེའོ་ནང་ཉམ་པོ་དེ་རིང་ཏེ་ཟུག་ཞིག་ཨིན། ཏེ་ཚང་མ་ལ་ཐོ་རེ་ས་ག་ཟླ་བའི་ཚེས་པ་15་ང་ཏང་བདེན་པ་ཁོ་རང་དུས་ཆེན་ཁྱད་པར་ཅན་ཨིན་ཀྱག། ཏེ་དག་ས་ངའི་ཁ་ཐོག་པ་ཨི་ཡོག་པ་ཐེག་ཆེན་གསོ་སྦྱོང་སྡོམ་པ་ནན་ཚུལ་བའི་སྐོར་ལ། ཐེག་ཆེན་གསོ་སྦྱོང་སྡོམ་པ་ནན་ཚུལ་བའི་སྐོར་ལ། འོ་ལགས་སོ། ཏེ་ནེ་སྐྱབས་རྗེ་ཕ་བོང་ཁ་རིན་པོ་ཆེ་ཨིན་ཏེ་ཡོད། སྐྱབས་རྗེ་ཕ་བོང་ཁའི་ཨིན་ན་ཁྲི་བྱང་རིན་པོ་ཆེ་ན་ཏེ་ཟུག་ཞིག་ཏེ་ང་PDF ཅིག་ངའི་ཨི་ནང་ནེ་ཁ་པར་བའི་ནང་ནེ་ཡོད། ཏེ་PDF པོ་ངའི་ཚང་མའི་ཕི་ཡ་ཨིན་ན་ཕུལ་ཨིན། ཏེ་ཉེ་ཞ་སུ་ཞིག་གི་ཐེག་ཆེན་གསོ་སྦྱོང་ངི་སྡོམ་པ་རང་རང་ནན་ནན་བསམ་ནང་ད་མ་ནེ་སྔན་མ་མ་ནེ་ནན་མ་མྱོང་མཁན་ཅིག་ཨིན་ན་ནི་དགེ་བའི་བཤེས་གཉེན་ས་ནེ་ནན་ནང་འགྲིག་སེ་ནོག། ཏེ་ནེ་དགེ་བའི་བཤེས་གཉེན་ཀ་ལ་ང་ལ་ནན་མྱོང་མཁན་ཅིག་ཏེ་ཟུག་ཞིག་ཡོད་ན་ནི་ཡང་ང་ཏང་སྐུ་གསུང་ཐུགས་ཀྱི་རྟེན་རང་ར་མཆོད་ཁང་ནང་སོང་སྟེ་ཏེ་ནེ་ཏེ་ཆོ་གའོ་ནན་ཏེ་ཏེ་ཐེངས་མ་གསུམ་སྐྱོར་དགོས་ཤེས་ཤིག་ཡོང་ཅིག་ཏེ་ཐེངས་མ་གསུམ་སྐྱོར་ར་ནང་ཉམ་པོ་ཏེ་ནེ་ཏེ་རང་རང་ཏེ་ཡོག་པ་ཨི་ཟུག་ཨི་ཟུག་ཅོས་ཨི་ཟུག་ཅོས་ཟེར་ཏེ་ཞུས་ཏེ་ཡོང་ཅིག་ཏེ་རང་ར་ཁ་ཏང་སིལ་བཏང་ཅེས་ཤིག་མ་ལྡུམ་བདེ་བོ་ཅིག་ཅི་ཚང་མ་ཚང་རིག་ཡོད་མཁན་ཅིག་འདུག་བསམ། ཏེའོ་ངའི་ཨི་ཀ་ཉེ་ཞ་ཚང་མ་པོ་ལེན་སུ་ཞིག་གི་ཏེའོ་ཡང་ནན་ཅེས་སི་འདོད་པ་ཡོད་ནང་ཐོ་རེ་སྔ་ཏོག་ནན་ན་མཛད་ནང་འགྲིག་སེ་ནོག། ཐོ་རེ་ཏེ་སྔ་ཏོག་ནན་ཅེས་པོ་ཡང་སྔ་ཏོག་ཟང་ཟིང་ཡ་ཏེ་ཟུག་ནན་དགོས་ཤེས་སི་ཨི་ཟུག་ཅང་མེད་ཀྱག། རང་རང་བདུན་བརྒྱད་ཅིག་ག་ད་ཕྱི་ནན་པོ་བདུན་མ་བདུན་ན་ང་ལ་ནན་ན་བདེ་མོ་ནོག། ཏེ་བདུན་བརྒྱད་ཅིག་ག་ནན་ནང་འགྲིག་སེ་ནོག། ཏེ་བདེན་པ་དང་བདུན་བརྒྱད་ཅིག་ག་ནན་ན་འགྲིག་ག་ད་ཧེ་ཏེའོ་འགྲིག་ག་མེད་ད་ཧེ་ཅི་ནེ་ཅི་མ་ན་ལ་བསམ་སྟེ་ཡང་མི་གཅིག་དང་གཅིག་ག་རྣམ་རྟོག་ཡོད་ན་ཏེ་ནེ་ང་ཡང་སྒེར་ལ་ཡ་འབྲེལ་བ་བཅོས་ན་ཏེ་ནེ་ཀི་ཏབ་ཀ་ན་གསུངས་སོ་ཀྱག་ཅི་གསུངས་སོ་འདུག་ཟེར་ཁན་ཁོ་རང་ཀི་ཏབ་ཀུན་བཀལ་ནང་ཅི་བཅོས་ནང་ནེ་བཅོས་པ་འགྲིག། ཏེ་ནེ་ཡང་ཁོ་རང་ཏེ་ཡང་སྟིང་ཞིག་ནེ་སྔ་ཏོག་མ་ནམ་ལངས་ཏེ་ཉི་མ་མ་ཤར་ང་ལ་ནན་ཏེ་མ་ནེ་ཡང་འགྲིག་ག་ད་ཡ་ཟེར་ཏེ་དོགས་པ་རྣམ་རྟོག་ཡོད་ཁན་ནི་ན་ང་ཟུར་ལ་ཡ་འབྲེལ་བ་བཅོས་ན། ཏེ་ནེ་ངའི་དུས་པོ་མ་ནེ་ཁོ་རང་ནམ་ནན་ནང་འགྲིག་ག་ནོག་ཟེར་ཏེ། ཏེ་ཕྱག་དཔེ་ཁོ་རང་ཀ་ཟུག་ཅི་ཞིག་གོ་ཤོད་ནང་ནེ་ཐོ་རེ་ཙལ་ཏེ་ཁ་ཏང་ཁ་ཏང་ཏེ་ཕྱག་དཔེ་མང་པོའི་ནང་ཏེ་ཡོང་ཅན་ཏེ་ཏེའོ་ངའི་བཀའ་ལན་ཟེར་ཏེ་ཞུ་ཅེས་ཨིན། ད་རྡོག་རྡོག་བཤད་ན་ཐོ་རེ་ང་ཏང་དུས་ཆེན་གསུམ་འཛོམས་ཡིན་ནོག། ད་བདེན་པ་དུས་ཆེན་གསུམ་འཛོམས་བཞི་འཛོམས་ལྔ་འཛོམས་ཅི་ཞུ་ནའང་རྡོག་རྡོག་བཤད་ན་ད་དུས་ཆེན་གསུམ་འཛོམས་ཞུ་མཁན་པོའི་ཁག་ཅན་ཁག་ཅན་གསུམ་རྩིས་ཏེ་ནོག་ལེ། བཞི་འཛོམས་ཞུ་མཁན་པོའི་ཚེས་པ་15འི་ཞག་པོ་བཞི་རྩིས་ཏེ་ནོག་ལེ། ལྔ་འཛོམས་ཟེར་མཁན་པོ་ཨི་ཟུག་པེ་ན་ཅི་ཞིག་ག་རེ་ས་ག་ཟླ་བ་ཁོ་རང་པེ་ན་ལྔ་འཛོམས་ཟེར་ཏེ། ཡང་དེ་རྩི་ཚུལ་ཙོགས་སོ་སོ་ཡོད་ནའང་དོན་དག་པོ་གཅིག་གཅིག་གཅིག་ག་བབ་པ་ནོག། དེ་ཚང་མས་དེ་ཉི་མ་བོ་ཁག་ཅན་རྩིས་ཏེ་ཁག་ཅན་ཐོ་རེ་ཕི་ཏོག་ཟླ་འཛིན་ནང་ཡོད་དེ་ཀྱག། ང་ནོར་ཏེ་མེད་ན། དང་སོང་པ་སང་ད་དེའོ་ཁག་ཅན་ཡང་ཟླ་འཛིན་ན་ཡང་དགེ་བ་དེ་སང་ཐེབས་ཅིག་ཡོད་ཀྱག་ཞེ་ནོག། བདེ་བ་ཐེབས་ཅིག་དགེ་བ་ཐེབས་ཅིག་ཡོད་གོ་ཞུ་རྒྱུ་མཚན་པོ་ཟླ་འཛིན་ཉི་འཛིན་གུན་ཙ་ནས་ལྷ་དང་ལྷ་མ་ཡིན་གུན་དམག་བཏང་ཡའི་དུས་ཤིག་ཡིན་ནོག། སོང་པ་སང་ང་ད་དགེ་བ་མང་ཡོད་ཀྱག། ཡང་རྒྱ་མཚོའི་རྦ་རླབས་སེ་འབུ་མང་པོ་ཞིག་ཕི་ལོག་ཕིངས་ཏེ་འབུ་མང་པོ་ཞིག་ཤི་ཡོད་ཀྱག། སོང་པ་སང་དེའི་ཞག་པོ་དགེ་བ་བཅོ་ན་དགེ་བ་ཆ་ཡོད་ཀྱག། ང་ཏང་ན་འབྲེལ་བ་ཡོད་པ་སང་སེམས་ཅན་གཞན་མ་ཞིག་མང་པོ་ཞིག་ག་སྡུག་བསྔལ་མྱོང་ས་ནས་ང་ཏང་དགེ་བ་བཅོ་ན་དགེ་བ་ཆ་ཆ་ཡོད་ཀྱག། དེ་ཐོ་རེས་ང་ཏང་པེ་དེ་ན་ལྷ་མ་ནི་མང་པོ་ཞིག་ཆོས་ལ་ཐད་ཀ་ནས་ལྷ་མ་ནི་མང་པོ་ཞིག་འཇིག་རྟེན་ནི་མི་ཀུན་ཆོས་ཞུ་རུ་བྱོན་མུག་དེ་ཟུག་ཞིག་གཟིགས་ས་ལ་འཛམ་གླིང་ཀ་ཕེབས་པ་ཀྱག་ཟེར་ནོག། དེ་ཟུག་དུས་ཀ་ང་ཏང་དགེ་བ་དགེ་སྦྱོར་ཀ་ཟུག་ཞིག་བཅོ་ན་དགེ་བ་དགེ་སྦྱོར་མ་ནི་རྩ་ཅན་ནང་མ་ནི་འཕེལ་ཏེ་མ་ནི་འཕེལ་བོ་མ་ནི་གྲངས་ཀ་མ་ནི་མེད་ཀ་དེ་ཟུག་ཞིག་འཕེལ་ལ་འཛུལ་ཞུ་ནོག། སྐྱོད་པ་སང་དེ་ཉི་མ་ཁག་ཅན་ཞིག་ག་རྩིས་ཡ་མཛད་དེ། དེ་ནས་སྔ་ཏོག་ནས་ཕི་ཏོག་ཙམ་ཞིག་ཉན་མཁན་པོ་ད་གཙོ་བོ་ཁ་ཚང་མའི་སང་ཁག་ཅན་པོ་རང་ར་སེམས་ནང་ནས་མཛད་ཅེས་ཟེར་ནོག་ཉམས་ལེན་པོ། དེ་ནང་ནས་བྱང་ཆུབ་ཀྱི་སེམས་སྒོམ་ཅེས་པོ་ནང་སྙིང་རྗེ་སྒོམ་ཅེས་པོའི་སང་ལྷག་ས་ཞིག་ཆེ་ཞིག་ནི་དགེ་བ་མ་ནི་མེད་ཀྱག་ཟེར་ཏེ་ང་ཀི་ཏབ་པའི་ནང་ཡོང་ཡོང་ནོག། དེ་ཉིད་ངས་ཚང་མ་མདང་ཆ་ག་ནས་བྱང་ཆུབ་ཀྱི་སེམས་སྐོར་ན་ད་དེ་རིང་ཨི་ཟུག་ཅོ་ག་ནོག་མ་ནི་ཁག་ཅན་གྱུར་ཏེ་ཀྱག། དེའོ་མ་ནི་ལ་ཡང་ང་ཏང་ཆོས་དཔེ་ཆ་སིལ་ཅེས་གཟུངས་སྔགས་འདོན་ཅེས་ཕྱག་ཕུལ་ཅེས་མཆོད་མེ་ཕུལ་ཅེས་དེའོ་ཀ་ཟུག་ཞིག་མཛད་ནང་བྱང་ཆུབ་ཀྱི་སེམས་ཡོད་པའི་སངས་རྒྱས་སི་གོ་འཕང་ཐོབ་ཤིག་ཨ། དེ་བོའི་ཕིའ་ཡིན་བསམ་སྟེ་ང་ལ་ཕུལ་ཅེས་པོ་ནང་། དེ་ཕུལ་ཚར་ཏེ་སྟིང་ནས་ཡང་སྨོན་ལམ་མི་ནང་ན་ཨི་སང་སྨོན་ལམ་དྲག་ག་མ་ནི་མེད་ཀྱག་ལ། ཨི་ནི་དགེ་བ་ཅོ་མཁན་པོ་ཤེས་ཏེ་ང་སངས་རྒྱས་སི་གོ་འཕང་ཐོབ་ཤིག། དེ་ནས་ངའི་སེམས་ཅན་ཐམས་ཅད་འཁོར་བའི་ནང་ནས་ཐར་བཅུག་ཉན་ཤིག་བསམ་པའི་དེ་ཟུག་སྨོན་ལམ་ཅིག་བརྒྱབ་ན་དེ་ནས་སྨོན་ལམ་ཚང་མའི་ནང་ནས་ཡང་ཅིག་རྒྱལ་པོ་ཙོགས་པོ། དེ་སང་སྨོན་ལམ་ཆེ་མ་ནི་མེད་ཀ་ནས་སྨོན་ལམ་ཆེ་ཤོས་པོ་ཡིན་ནོག་ཟེར་ཏེ་ཞུ་ཅེས་ཡིན། དེ་ཚང་མ་ལ་དེ་བོ་ན་མཉམ་པོ་དེ་རིང་དེ་ཟུག་ཞིག་ཡིན། ཚང་མ་ལ་ཇུ་ལེ་ཟེར་ཏེ་ཞུ་ཅེས་ཡིན།